ܢܘܡܬܢ ܡܘܚܒ̈ܐ، ܡܢ ܓܒܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܦܐܘܐ ܕܐܡܪܝܟܐ، ܐܝܬܠܢ ܚܕܐ ܒܥܘܬܐ ܡܢ ܟܠ ܚܕ ܡܢܘܟܘܢ ܒܘܬ ܐܗܘܠܬܐ ܕܩܘܘܡܢܐ ܓܘ ܐܬܪܐ ܕܥܝܪܩ. ܕܐܟܝ ܒܝܕܥܝܐ ܝܬܘܢ، ܕܘܟ ܩܪܒܘܢܐ ܥܠ 100 ܫܢ̈ܐ ܕܚܘܙܕܓܐ ܝܢ ܦܪܡܐ ܕܩܘܝܡ ܠܗ ܥܠ ܐܘܡܬܐ ܐܬܘܪܝܬܐ ܒܬܪ ܦܠܫܐ ܩܕܡܝܐ. ܐܕܝܐ ܚܕܐ ܓܗܐ ܐܚܪܬܐ ܐܗܐ ܦܪܡܐ ܒܚܙܝܐ ܝܘܚ ܩܕ ܒܫܩܠܐ ܝܠܗ ܫܘܦܐ ܓܘ ܐܬܪܐ ܕܥܝܪܩ. ܛܠܒܬܢ ܝܠܗ ܡܢ ܟܠ ܚܕ ܐܬܘܪܝܐ ܕܒܚܝܐ ܝܠܗ ܓܘ ܐܬܪܐ ܕܐܡܪܝܟܐ، ܝܘܡܐ ܕܐܬܘܪ ܐܘܦ ܒܢܦܠܐ ܝܠܗ ܥܠ 1 ܬܡܘܙ ܝܢ 1 ܒܓܘܠܝ، ܫܪܝ ܒܩܪܝܐ ܩܐ Congress ܘsenator members ܩܐ ܕܡܕܥܝ ܠܗܘܢ ܒܥܝܬܐ ܕܐܘܡܬܐ. ܐܚܢܢ ܚܕܐ ܓܗܐ ܐܚܪܬܐ ܛܠܒܬܢ ܝܠܗ ܡܢ ܒܢܝ̈ ܐܘܡܬܢ ܐܬܘܪܝܐ ܩܕ ܩܪܝ ܩܐ Congress ܘSenate ܘܛܠܒܝ ܠܗܘܢ ܒܥܝܬܐ ܕܐܘܡܬܢ. ܥܠ ܫܘܫܐ ܕܦܪܣ ܚܙܘܐ ܒܬ ܚܙܝܬܘܢ ܚܕ website، ܐܕܝܐ ܡܚܙܝܐ ܠܘܟܘܢ ܐܝܟܐ ܐܙܠܝܬܘܢ ܩܕ zip code ܡܬܝܬܘܢ ܠܗܘܢ، ܡܨܝܬܘܢ ܝܕܥܝܬܘܢ congressman ܝܢ woman ܕܓܘ district ܕܝܘܟܘܢ ܡܝܢܐ ܒܝܗ ܒܬܠܝܦܘܢܐ. ܗܪ ܒܕܗܝ ܥܕܢܬܐ، ܐܕܝܐ ܥܠ ܦܪܣ ܚܙܘܐ ܒܚܙܝܬܘܢ ܚܕ ܕܐܢܐ website ܩܕ ܝܕܥܝܬܘܢ senator ܕstate ܕܒܚܝܐ ܝܬܘܢ ܓܘܗ ܡܝܢܐ. ܡܢ ܓܒܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܐܚܢܢ ܗܘܕܪܚ ܚܕܟܡܐ ܫܡܪ̈ܐ ܕܬܠܝܦܘܢܐ ܩܕ ܩܬܘܟܘܢ ܒܝܗܒܚ ܠܗܘܢ، ܩܕ ܐܢ ܐܝܬܠܘܟܘܢ ܒܘܩܪ̈ܐ ܝܢ ܒܥܝܬܘܢ ܝܕܥܝܬܘܢ Congress ܝܢ Senate member ܕܝܘܟܘܢ ܡܝܢܐ. ܩܕ ܐܢ ܡܢܘܟܘܢ ܒܚܝܐ ܝܬܘܢ ܓܘ state ܕArizona، ܟܐ ܡܨܝܬܘܢ ܩܪܝܬܘܢ ܥܠ ܡܢܝܢܐ ܕ632 349 0240. ܐܢ ܡܢܘܟܘܢ ܒܚܝܐ ܝܬܘܢ ܓܘ California، 310 776 9337، ܝܢ 408 370 0720. ܐܢ ܡܢܘܟܘܢ ܒܚܝܐ ܝܬܘܢ ܓܘ Chicago، 847 942 4523. ܐܢ ܡܢܘܟܘܢ ܒܚܝܐ ܝܬܘܢ ܓܘ Detroit، 586 202 7575. ܒܢܝ̈ ܐܘܡܬܝ ܡܘܚܒ̈ܐ، ܐܢܝ ܡܢܝܢ̈ܐ ܕܬܠܝܦܘܢ ܕܝܗܒܐ ܠܝ ܩܬܘܟܘܢ ܝܢܐ ܩܐ ܥܒܘܕ̈ܐ ܕܚܘܝܕܐ ܬܒܝܠܝܐ ܦܐܘܐ ܕܐܡܪܝܟܐ، ܩܕ ܟܐ ܡܨܝ ܝܗܒܝ ܠܘܟܘܢ ܒܘܫ ܙܘܕܐ ܡܛܥܢܘܝܬ̈ܐ. ܐܚܢܢ ܗܘܕܪܚ script ܦܪ̈ܝܫܐ، ܐܢ ܩܐ Congress ܒܩܪܝܐ ܝܬܘܢ ܩܬܗ ܡܘ ܬܢܝܬܘܢ، ܗܪ ܒܕܗܝ ܥܕܢܬܐ ܩܬܢ ܩܪܝܬܘܢ، ܐܚܢܢ ܒܚܕܘܬܐ ܟܐ ܡܨܚ ܐܗܐ ܩܬܘܟܘܢ ܫܕܪܚ ܠܗ. ܟܠ ܚܕ ܐܬܘܪܝܐ ܕܒܚܝܐ ܝܠܗ ܓܘ ܐܡܪܝܟܐ، ܩܪܐ ܩܐ Congress ܘܩܐ Senate، ܘܩܠܐ ܕܒܢܝ̈ ܐܘܡܬܢ ܕܒܚܝܐ ܝܢܐ ܓܘ ܐܬܪܐ ܕܥܝܪܩ ܡܡܛܚ ܠܗܘܢ ܥܠ ܢܬܗ. ܫܠܡܐ ܠܘܟܘܢ، ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܝܐ ܡܢ ܡܕܝܢܬܐ ܕSan Jose، California. ܓܘ ܕܐܗܐ ܬܦܩܬܐ ܐܘܡܬܢܝܬܐ، ܬܦܩܬܢ ܝܠܗ ܥܡ ܡܝܩܪܐ ܗܘܪܡܙ ܫܗܝܢ، ܚܠܦ ܢܛܪ ܐܪܙܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܡܢ ܡܕܝܢܬܐ ܕܣܝܕܢܝ، ܐܘܣܬܪܠܝܐ. ܡܝܩܪܐ ܗܘܪܡܙ، ܫܠܡܐ ܠܘܟ ܘܕܐܟܝ ܝܘܬ؟ ܡܝܩܪܐ ܕܝܘܝܕ، ܗܘܝܬ ܪܒܐ ܒܣܝܡܐ، ܫܠܡܝ ܥܠܘܟ ܘܫܠܡܝ ܥܠ ܟܠܗ ܫܡܥܢ̈ܐ ܕܝܢܐ، ܝܢ ܚܙܝܢ̈ܐ ܕܝܢܐ ܓܫܘܩܐ ܠܕܐܗܐ ܚܘܪܙܐ ܓܘ ܐܬܪܐ ܕܐܡܪܝܟܐ ܘܟܠ ܐܬܪ̈ܘܬܐ ܕܬܒܝܠ. ܗܘܝܬܘܢ ܪܒܐ ܒܣܝܡ̈ܐ ܘܛܥܢܢ ܡܢܬܚ ܡܢܘܟܘܢ ܩܕ ܐܗܐ ܡܪܝܙܬܐ ܥܒܝܕܐ ܠܘܟܘܢ ܕܐܕܝܘܡ ܡܨܚ ܗܡܙܡܚ ܥܡ ܟܠܗ ܒܢܝ̈ ܐܘܡܬܢ، ܟܠ ܐܝܟܐ ܕܝܢܐ ܒܫܡܥܝܐ ܠܕܐܘܐ ܚܘܪܙܐ. ܗܘܝܬ ܒܣܝܡܐ ܚܕܐ ܐܚܪܬܐ. ܗܘ ܒܘܩܪܐ ܩܕܡܝܐ، ܐܝܬ ܗܘܐ ܠܘܟܘܢ ܚܕܐ ܓܡܥܬܐ ܥܡ ܦܪܠܡܢ ܕܐܘܣܬܪܠܝܐ ܒܘܬ ܗܩܘܝܬ̈ܐ ܕܐܘܡܬܢ ܓܘ ܒܝܬ ܢܗܪܝܢ. ܡܝܩܪܐ ܕܝܘܝܕ، ܕܘܙܘܬܐ ܐܢܝ ܓܡܥܝܬ̈ܐ، ܠܐ ܝܠܗ ܚܕܐ ܓܡܥܬܐ، ܐܝܢܐ ܐܝܬܠܢ ܗܘܝ ܪܒܐ ܓܡܥܝܬ̈ܐ ܘܐܢܝ ܦܨܘܠܝܬ̈ܐ ܐܚܢܢ ܫܩܝܠܚ ܡܢ ܓܠܕܐ، ܠܐ ܡܢ ܗܕܝܐ، ܐܝܢܐ ܡܛܝܐ ܝܢܐ ܠܚܕܐ ܩܢܬܐ ܪܒܐ ܫܦܝܪܬܐ، ܩܕ ܓܘ ܫܢܬܐ ܕܥܒܪ ܡܨܐ ܠܢ ܡܬܚ ܚܕ motion ܓܘ federal parliament ܓܘ ܐܘܣܬܪܠܝܐ، ܩܕ ܒܪܩܐ ܠܗ ܪܒܐ ܚܝܠܢܐ ܗܘܐ ܠܗ ܐܝܡܢ ܕܟܠܗ ܬܪܘܢܬܐ ܓܒܢ̈ܐ ܕܦܘܠܝܛܝܩܝ ܬܢܚ، ܕܚܘܟܡܐ ܘopposition، ܩܕ ܟܠܗ ܝܗܘܐ ܒܚܕ ܩܠܐ ܣܙܓܪܗܘܢ ܩܕ ܐܬܘܪ̈ܝܐ ܓܪܓ ܗܘܝ ܠܗܘܢ، ܕܐܟܝ ܬܢܝ ܚܘܟܡܐ ܝܬܢܝܐ ܕܓܢܝܗܝ ܓܘ ܕܫܬܐ ܕܢܝܢܘܐ. ܐܗܐ ܝܗܘܐ ܚܕܐ ܡܢܬܝܬܐ ܪܒܐ ܓܘܪܬܐ ܒܥܕܢܗ ܥܒܝܕܐ ܠܢ. ܘܗܙܪܢ ܐܚܢܢ ܕܘܙܘܬܐ ܐܕܝܐ، ܬܦܩܝܬ̈ܐ ܕܝܢ ܝܢ motions ܕܝܢ ܝܢܐ ܓܪܘܒܚ ܐܗܐ ܡܢܕܝ ܓܘ ܟܠܗ parliaments ܐܚܪܢܐ ܡܓܘܓܚ ܠܗ ܩܕ ܝܗܒܠ، ܕܐܟܝ ܬܢܝ ܚܝܠܐ ܩܐ ܡܠܬܢ ܘܐܗܐ ܩܨܬ ܕܐܘܡܬܢ ܦܠܛܐ ܚܕ ܟܠܦܬܐ ܓܘ ܕܐܘܐ ܐܬܪܐ. ܩܐ ܒܘܬ ܗܕܐ ܓܘ ܝܪܚܐ 3 ܓܘ ܕܐܗܐ ܫܢܬܐ ܙܐ، ܚܕ motion ܦܝܫ ܠܗ ܡܘܬܒܐ ܓܘ New South Wales State Parliament، ܕܡܢܕܪܫ ܒܛܠܒܐ ܝܗܘܐ ܩܕ ܐܬܘܪ̈ܝܐ ܗܘܝ ܠܗܘܢ homeland ܓܢܝܗܝ، ܗܘܝ ܠܗܘܢ autonomous region ܓܘ ܕܫܬܐ ܕܢܝܢܘܐ، ܕܚܝܝ ܐܘܦ ܐܢܝ ܐܝܟ ܕܐܢܫ̈ܐ ܐܨܠܝ̈ܐ ܕܗܘ ܐܬܪܐ ܓܘ ܥܝܪܩ. ܐܢܝ ܝܗܘܐ ܚܕܟܡܐ motions ܐܚܢܢ ܡܘܬܒܐ ܠܢ ܕܘܙܘܬܐ، ܐܝܢܐ ܗܙܪܢ ܓܘ ܕܐܢܝ ܥܕܢܬ̈ܐ ܐܚܪ̈ܝܐ ܥܒܝܕܚ ܪܒܐ ܬܦܩܝܬ̈ܐ ܡܢ ܚܘܟܡܐ ܠنسبة ܐܗܘܠܬ̈ܐ ܕܗܘܐ ܠܗܘܢ ܗܕܝܐ ܓܘ ܥܝܪܩ، ܘܒܛܠܒܚ ܗܘܐ ܣܢܕܬܐ ܡܢܗ، ܘܐܢ ܡܚܘܒܐ ܕܡܨܚ ܗܡܙܡܚ ܡܠܝܘܬܐ ܒܕܝܗ ܐܝܟ ܕܒܥܝܚ. ܦܩܕ، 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 ܦܩܕ. ܦܩܕ. ܐܚܢܢ ܕܘܙܘܬܐ ܝܗܘܐ ܩܕ ܒܝܪܚܐ ܕܕܥܒܪ، ܒܝܪܚܐ ܕ6، ܫܘܪܝܐ ܕܝܗ ܚܫ ܠܢ ܠܡܕܝܢܬܐ ܕܟܢܒܪܐ، ܛܠܒ ܗܘܐ ܠܢ ܚܕ ܓܡܥܬܐ ܪܒܐ ܡܠܝܙܢܬܐ ܗܪ ܗܘ ܝܘܡܐ ܩܕܡܝܐ ܕܡܚܝ ܠܗܘܢ ܐܢܝ ܚܝܠܘ̈ܬܐ ܕܦܢܛܝܩܝ̈ܐ ܡܫܠܡܢ̈ܐ ܥܠ ܕܫܬܐ ܕܢܝܢܘܐ. ܠܐ ܒܥܝܢ ܩܪܢ ܠܗܘܢ داعش ܣܒܒ ܗܪ ܟܠܝܗܝ ܝܢܐ ܗܡܫܐ ܓܫܩܝ ܥܠܢ، ܟܠ ܚܝܠܘ̈ܬܐ ܕܡܫܠܡܢ̈ܐ ܝܢܐ ܕܪܩܘܒܠ ܐܘܡܬܢ، ܕܪܩܘܒܠ ܕܡܫܝܚܝܘܬܐ ܟܠܢܐܝܬ ܓܘ ܡܕܢܚܐ. ܚܫ ܠܢ ܬܦܩ ܠܢ، ܛܠܒ ܠܢ ܓܘ ܬܪܝ ܝܘܡܢ̈ܐ، ܛܠܒ ܠܢ ܡܢ ܚܕ ܡܢ ܓܘܪ̈ܢܐ ܕܝܠܗ ܓܘ ܐܬܪܐ ܕܡܪܝܙ ܠܢ ܓܡܥܝܬ̈ܐ ܓܘ ܟܢܒܪܐ، ܘܚܕ ܡܢ ܝܠ̈ܐ ܕܝܢ ܩܕ ܝܠܗ ܦܠܚܐ ܓܘ ܚܘܟܡܐ ܕܐܬܪܐ، ܝܠܗ ܡܝܩܪܐ ܦܘܠ ܐܙܘ ܕܪܒܐ ܗܡܙܡܚ ܒܕܝܗ، ܕܡܪܝܙܝ ܠܢ ܓܘ weekend، ܩܡ ܡܪܝܙܝ ܠܢ ܓܡܥܝܬ̈ܐ ܩܕ ܝܘܡܐ ܬܪܘܫܒܐ ܐܚܢܢ ܚܫ ܗܘܐ ܠܢ ܠܚܙܘܩܝܐ، ܐܝܬ ܗܘܐ ܠܢ ܬܦܩܝܬ̈ܐ ܒܚܕܟܡܐ embassies، ܠܐ ܒܥܝܢ ܗܡܙܡܢ ܒܣܝ، ܐܝܢܐ ܬܦܩ ܠܢ ܒܡܫܬܐܠܢ̈ܐ ܕܕܐܘܐ ܐܬܪܐ، ܘܥܒܪܢ ܓܡܥܬܐ ܩܕܡܝܬܐ ܝܗܘܐ ܡܪܝܙܐ ܡܢ cabinet ܕܟܠܗ opposition ܕܐܬܪܐ ܝܗܘܐ ܬܡܐ، ܡܢ ܡܕܒܪܢܐ، opposition leader ܕܐܬܪܐ، ܘܚܠܦ، ܬܢܚ ܦܚܠܬܐ، ܝܗܘܐ shadow minister of defense، ܝܥܢܝ وزير دفاع ܕܐܬܪܐ، ܘܡܪܝܙܐ ܝܗܘܐ ܡܢ shadow minister for foreign affairs، ܝܥܢܝ وزير ܒܪܝܘܬܐ، ܘܟܠ advisory ܕܝܗ ܝܗܘܐ ܬܡܐ. ܚܕ ܓܡܥܬܐ ܪܒܐ ܚܝܠܢܬܐ ܝܗܘܐ، ܕܡܓܕ ܒܪܒܐ ܪܗܬܘܬܐ ܬܝܒܚ، ܘܟܠ ܡܢܕܝܢ̈ܐ ܕܝܢܐ ܠܙܡ ܒܕܝܢ ܐܝܟ ܐܘܡܬܐ، ܐܝܟ ܐܘܡܬܐ ܐܬܘܪܝܬܐ، ܐܗܐ ܡܢܕܝ ܒܬ ܐܡܪܢܗ، ܐܗܐ ܡܢܕܝ ܕܠܐ ܝܘܚ ܒܝܪܐ ܗܡܙܘܡܐ ܓܘ ܕܘܢܝܐ، ܩܨܬ ܕܝܢ ܝܠܗ ܩܨܬ ܐܘܡܬܐ ܐܬܘܪܝܬܐ، ܠܐ ܝܠܗ ܩܨܬ ܕܡܫܝܚܝܘܬܐ. ܩܨܬ ܐܢ ܒܥܝܚ ܗܩܘܬܐ ܚܕ ܐܘܡܬܐ ܓܪܓ ܗܘܚ ܚܕܟܡܐ ܚܝܠܢ̈ܐ ܓܘ ܡܬܝܬܐ ܕܩܨܬܢ. ܐܚܢܢ ܝܘܚ ܡܪ̈ܘܬܐ ܕܐܪܥܐ. ܐܪܥܢ ܦܝܫܐ ܝܠܗ ܫܩܝܠܬܐ ܒܚܝܠܐ، ܝܘܚ ܕܒܚ̈ܐ ܘܦܪܡܢ̈ܐ. ܐܕܝܘܡ ܝܘܡܐ ܐܚܢܢ ܐܡܝܪܢ ܩܬܝܗܝ، ܗܠ ܐܕܝܘܡ ܝܘܡܐ ܡܫܬܩܢ ܝܬܘܢ ܗܘܐ، ܐܡܪܐ ܝܬܘܢ ܗܘܐ ܩܬܢ، ܠܐ ܡܨܚ ܥܒܪܚ ܓܘ ܫܘܠܢ̈ܐ ܕܥܝܪܩ، ܣܒܒ ܥܝܪܩ ܝܠܗ ܚܕ ܐܬܪܐ ܐܣܝܪܐ ܒUnited Nation. ܚܕ ܐܬܪܐ ܕܠܐ ܡܨܚ، ܐܝܬ ܠܗ sovereign country ܝܠܗ، ܠܐ ܡܨܚ ܥܒܪܚ ܓܘ ܫܘܠܢ̈ܗ. ܐܕܝܘܡ ܝܘܡܐ ܗܝ sovereignty ܦܪܩܐ ܝܠܗ. ܗܘ constitution ܕܝܬܘܢ ܗܘܐ ܚܕܟܡܐ ܗܡܙܘܡܐ ܒܕܝܗ ܕܝܗܒܠ democracy ܕܝܘܚ ܗܘܐ ܚܕܝ ܒܝܗ ܡܪܡܘ ܓܘ ܗܘܐ، ܐܕܝܘܡ ܠܐ ܝܠܗ ܥܒܕܐ ܟܪܐ ܩܐ ܕܝܢ. ܘܠܐ ܝܠܗ ܥܒܝܕܐ ܡܬܚܐ ܕܐܢܝ 13 ܫܢ̈ܐ ܗܝܟ ܡܢܕܝ ܠܐ ܥܒܕ ܠܗ ܩܐ ܕܝܢ. ܐܚܢܢ ܒܥܝܚ ܡܢܘܟܘܢ ܐܕܝܘܡ ܗܝܪܝܬܘܢ ܠܢ، ܐܗܐ ܡܠܬ ܐܝܬ ܠܗ ܝܢ، ܐܢ ܗܝܪܝܬܘܢ ܠܗ ܒܬ ܦܝܫܐ، ܐܢ ܠܐ ܗܝܪܝܬܘܢ ܠܗ ܒܚܙܝܐ ܝܬܘܢ ܓܘ ܡܬܚܐ ܕܐܢܝ 10 ܫܢ̈ܐ ܙܘܕܐ ܡܢ ܦܠܓܐ ܦܝܫ ܠܗ ܦܘܠܛܐ، ܗܘ ܦܠܓܐ ܐܚܪܢܐ ܙܐ ܒܬ ܥܪܩ. ܣܒܒ ܐܢ ܐܢܝ ܦܢܛܝܩܝ̈ܐ ܐܬܐ ܠܗܘܢ ܥܒܝܪܗܘܢ ܠܕܫܬܐ ܕܢܝܢܘܐ، ܗܝܟ ܚܕ ܒܪܢܫܐ ܐܚܪܢܐ ܠܐ ܦܐܫ ܬܡܐ. ܐܗܐ ܝܗܘܐ ܐܓܪܬܐ ܕܝܢ، ܛܠܒ ܠܢ ܡܢܝܗܝ ܗܝܪܬܐ ܒܟܠ ܐܘܪܚܐ، ܗܝܪܬܐ ܕܡܠܦܝ ܩܐ ܐܢܫ̈ܐ ܕܝܢ ܕܝܢܐ ܬܡܐ ܓܘ ܕܐܢܝ ܡܬܘܬ̈ܐ، ܕܒܥܝ ܚܡܝ ܠܗܘܢ ܡܬܘܬ̈ܐ، ܕܝܗܒܝ ܠܗܘܢ ܟܟ̈ܐ، ܕܥܒܕܝ ܚܕ ܕܣܬܐ ܡܢܝܗܝ ܕܡܨܝ ܗܝܪܝ ܦܠܫܝ ܩܐ ܗܩܘܬܐ ܕܓܢܝܗܝ، ܩܐ ܗܩܘܬܐ ܕܢܛܪܬܐ ܕfamilies ܕܝܗܝ، ܕܒܬܘܬ̈ܝܗܝ ܘܐܪܥܝܗܝ. ܐܢܝ ܝܗܘܘ ܡܢܕܝܢ̈ܐ ܕܘܙܘܬܐ ܕܪܝܫܐ ܠܢ ܩܕ ܝܗܘܐ، ܕܐܟܝ ܬܢܝ، ܒܚܕ ܢܬܐ ܡܫܡܥܢܬܐ ܘܗܘ ܡܢܕܝ ܕܡܚܕܝܢܐ ܕܒܥܝܢ ܬܢܢ ܕܘܙܘܬܐ، ܩܕ ܝܗܘܐ ܟܠܝܗܝ ܝܢܐ ܓܫܘܩܐ ܠܕܐܝܐ ܐܗܘܠܬܐ ܕܝܢ ܒܚܕ ܥܝܢܐ ܕܪ̈ܚܡܐ، ܘܐܡܪܐ ܓܪܓ ܗܝܪܚ. ܬܦܩܝܬ̈ܐ ܕܥܒܝܕܐ ܠܢ ܝܗܘܐ ܒforeign minister، Foreign minister ܝܠܗ ܚܕܐ ܡܝܩܪܬܐ ܪܒܐ intelligent ܝܠܗ ܠܐܟܐ ܓܘ ܕܐܗܐ ܐܬܪܐ، ܫܩܝܠ ܠܗ ܫܘܦܐ ܕܝܗ. ܚܕܐ ܗܡܙܡܬܐ ܪܒܐ ܫܦܝܪܬܐ ܐܝܬ ܗܘܐ ܠܢ ܡܢܗ، ܘܒܚܙܝܐ ܝܘܚ ܗܘܐ ܩܕ ܒܟܠ ܐܘܪܚܐ ܐܡܪܐ ܝܗܘܐ ܩܐ ܕܝܢ، ܡܚܙܘܝܐ ܝܗܘܐ ܐܘܪ̈ܚܬܐ ܡܘܕܝ ܦܨܠܐ ܓܪܒܐ ܩܕ ܗܝܪܚ. ܐܚܟܝ ܗܘ ܡܢܕܝ ܩܕܡܝܐ ܕܒܘܩܪܗ ܡܢܢ، ܡܘܕܝ ܝܢܐ ܐܬܘܪ̈ܝܐ ܕܒܕܪ ܥܒܕܐ ܩܕ ܡܨܚ ܝܗܒܚ ܫܩܠܚ ܡܢ ܕܗܘ ܐܬܪܐ ܕܝܠܗ ܦܠܚܐ ܥܠ ܩܨܬܘܟܘܢ. ܠܐ ܡܨܚ ܐܝܟ ܚܕ ܐܬܪܐ ܚܕ ܒܢܘܫܢ ܥܒܕܚ ܫܘܠܐ. ܡܘܕܝ ܝܢܐ ܥܒܕܐ ܓܘ ܐܡܪܝܟܐ؟ ܐܡܝܪܝ ܡܢܫܝ ܒܣ ܐܡܪܝܟܐ. ܐܡܪܝܟܐ ܗܝܟ ܡܢܕܝ ܠܝܬܢ. ܐܡܝܪܝ ܐܡܪܝܟܐ ܗܠ ܬܪܥܐ ܕCongress ܡܛܝܐ ܝܢܐ، ܒܬܪ ܗܕܟ ܐܝܢܐ ܗܝܟ ܡܢܕܝ ܠܐ ܝܢܐ ܗܘܝܐ. ܡܘܕܝ ܒܘܬ ܐܬܪ̈ܘܬܐ ܐܚܪ̈ܢܐ؟ ܐܡܝܪܝ ܐܬܪ̈ܘܬܐ ܐܚܪ̈ܢܐ ܐܝܬܢ ܓܪܒܝܬܐ ܐܝܢܐ ܪܒܐ ܙܒܘܢ. ܐܢܝ ܩܘܠ ܠܗܘܢ ܩܬܢ، ܡܬܝ ܠܗܘܢ ܚܕܟܡܐ ܐܘܪ̈ܚܬܐ ܩܕ ܐܢܝ ܒܬ ܝܗܒܝ ܫܩܠܝ ܡܢ ܚܕܟܡܐ ܚܘܟܡܐ ܕܐܬܪ̈ܘܬܐ، ܩܕ ܚܙܝ ܡܘܕܝ ܦܨܠܐ ܕܐܘܪܚܐ ܕܗܝܪܬܐ ܕܡܨܝ ܗܝܪܝ ܩܐ ܡܠܬܢ. ܩܨܬ ܝܠܗ ܠܐܟܐ ܡܢܕܪܫ ܒܐܬܝܐ، ܡܝܩܪܐ ܕܝܘܝܕ، ܩܕ ܐܘܐ ܐܬܪܐ، ܗܘ ܡܢܕܝ ܕܝܘܚ ܦܠܝܚܐ ܠܐܟܐ ܡܬܚܐ ܕܐܢܝ 13 ܫܢ̈ܐ، ܐܘܐ ܐܬܪܐ ܡܨܝܚ ܩܢܚ ܠܗ ܠܗܪܝ ܕܝܢ. ܐܝܢܐ ܡܦܫܡܢܬܐ ܝܠܗ ܩܕ ܠܐ ܝܘܚ ܡܫܟܘܚܐ ܚܕ ܐܬܪܐ ܐܚܪܢܐ ܩܕ ܒܟܠܝܐ ܝܠܗ ܐܝܐ ܟܠܝܬܐ ܕܐܘܣܬܪܠܝܐ ܒܟܠܝܐ ܝܠܗ، ܩܕ ܐܕܝܘܡ ܒܩܘܪܢ ܝܢܐ ܡܘܕܝ ܐܬܪܐ ܝܠܗ ܦܠܚܐ ܠܩܨܬܘܟܘܢ ܩܕ ܝܗܒܚ ܫܩܠܚ ܡܢܗ. ܗܘ ܐܬܪܐ ܠܐ ܝܘܚ ܡܨܝܐ ܝܗܒܐ ܫܡܐ، ܣܒܒ ܠܝܬ ܠܢ ܚܕ ܗܕܟܐ ܐܬܪܐ. ܗܝܓܗ ܒܗܝܒܝ ܝܘܢ ܩܕ ܚܕ ܦܨܘܠܝܬܐ ܒܪܝ ܓܘ ܐܬܪ̈ܘܬܐ ܐܚܪ̈ܢܐ، ܝܥܢܝ ܠܐ ܗܘܝܐ ܐܗܐ ܫܬܝܩܘܬܐ ܕܝܠܗ ܗܘܝܐ، ܝܢ ܐܗܐ ܦܨܠܐ ܕܝܘܚ ܐܚܢܢ ܐܕܝܘܡ ܝܘܡܐ ܐܚܢܢ ܓܢܢ ܝܘܚ United Nations ܕܘܙܘܬܐ ܝܘܚ ܒܪܒܙܐ ܓܘ ܙܘܕܐ ܡܢ 40، 50 ܐܬܪ̈ܘܬܐ. ܐܢ ܗܝܟ ܡܢܕܝ، ܚܕ 15 ܐܬܪ̈ܘܬܐ ܡܢ ܕܐܢܝ ܐܬܪ̈ܘܬܐ ܓܪܓ ܗܘܚ ܩܢܝܐ ܗܠ ܐܕܝܐ ܩܐ ܒܘܬ ܙܒܘܬܐ ܕܝܢ. ܐܚܢܢ ܚܝܠܢ ܗܡܫܐ ܕܘܙܘܬܐ ܝܗܒܚ ܩܐ ܡܢܕܝܢ̈ܐ ܫܘܬܦܝ̈ܐ ܕܓܢܢ. ܗܝ ܥܕܢܐ ܕܝܠܗ ܗܘܝܐ ܐܗܘܠ ܚܕܟܡܐ ܙܚܡܬ ܝܢ ܚܕܟܡܐ ܩܝܬܬ̈ܐ ܒܝܢ، ܫܪܘܝܐ ܝܘܚ ܗܝ ܥܕܢܬܐ، ܕܐܟܝ ܬܢܝ، ܒܕܪܝܐ ܗܘܪܐ ܒܚܘܟܡܐ. ܐܝܐ ܠܐ ܝܠܗ ܗܘܝܐ، ܗܘܝܐ ܝܠܗ ܚܕܐ ܐܘܡܬܐ ܒܗܝܒܝ، ܚܕܐ ܐܘܡܬܐ ܠܐ ܡܘܪܝܙܬܐ. ܘܐܢܝ ܗܘܝܐ ܝܢܐ ܥܠܬܐ ܩܕ ܕܘܙܘܬܐ ܠܐ ܝܘܚ ܡܨܝܐ ܡܫܟܚܚ ܚܕ ܓܒܐ ܕܟܠܐ ܥܡܢ ܘܗܝܪܢ ܓܘ ܗܕܟܐ ܥܕܢܬ̈ܐ. ܐܚܢܢ ܓܪܓ ܗܘܚ ܗܘܐ ܗܠ ܐܕܝܐ ܡܘܪܝܙܘ ܓܢܢ. ܗܘܚ ܗܘܐ ܓܘ ܡܬܚܐ ܕܐܢܝ ܫܢ̈ܐ، ܐܢܝ 100 ܫܢ̈ܐ ܐܚܢܢ ܐܗܐ ܐܘܡܬܐ ܦܪܡܢܐ ܝܢܐ ܒܐܬܝܐ ܠܩܕܠܗ. ܘܗܠ ܐܕܝܘܡ ܝܘܡܐ ܒܬܝܒܐ ܝܢܐ ܓܘ ܓܡܥܝܬ̈ܐ ܠܐ ܝܢܐ ܒܝܕܥܝܐ ܡܘ ܒܥܝ. ܟܠ ܚܕ ܬܚܡܘܢܐ ܝܠܗ ܚܕ ܦܨܠܐ. ܟܠ ܓܒܐ ܗܘܐ ܠܗ ܡܪܡܐ ܚܕܟܡܐ slogans ܩܐ ܓܢܗ ܐܝܢܐ ܥܒܕܐ ܚܕ ܡܢܕܝ ܐܚܪܢܐ. ܐܝܐ ܗܘܝܐ ܝܠܗ ܥܠܬܐ ܕܡܓܕ ܩܕ ܦܘܠܚܢܐ ܕܝܢ ܠܐܟܐ، ܐܦܢ ܝܠܗ ܡܛܝܐ ܚܕ ܕܪܓܐ ܪܒܐ ܥܠܝܐ ܠܐܟܐ، ܐܝܬܠܢ ܐܝܩܪܐ ܒܫܘܠܢ̈ܐ ܕܓܘܢܩ̈ܐ ܘܚܡܬ̈ܐ ܕܝܢܐ ܦܠܚܐ ܠܐܟܐ ܓܘ ܚܘܝܕܐ ܬܒܝܠܝܐ ܐܬܘܪܝܐ ܦܐܘܐ ܕܐܘܣܬܪܠܝܐ. ܐܝܢܐ ܐܗܐ ܦܘܠܚܢܐ ܝܠܗ ܐܚܟܝ ܓܘ ܐܘܣܬܪܠܝܐ. ܐܗܐ ܝܠܗ ܗܘ ܡܢܕܝ ܡܦܫܡܢܐ. ܓܪܓ ܗܘܝ ܠܢ ܦܘܠܚܢ̈ܐ ܐܚܪ̈ܢܐ. ܐܢܐ ܐܕܝܘܡ ܝܘܡܐ ܒܚܙܝܐ ܝܘܢ ܪܒܐ ܐܓܪ̈ܝܬܐ ܒܪܚܫܐ ܝܢܐ ܩܐ congressman، ܩܐ ܠܡܕܐ ܡܘܕܝ، ܐܓܪ̈ܝܬܐ ܕܦܪܦܠܬܐ ܘܛܠܒܬܐ ܕܚܡܝܬܐ ܕܡܠܬܢ. ܐܢܐ ܒܚܙܝܐ ܝܘܢ ܩܕ ܐܗܐ ܠܐ ܝܠܗ ܚܕ ܫܘܠܐ ܕܚܕܐ ܐܘܡܬܐ ܡܪܝܙܬܐ، ܚܕܐ ܐܘܡܬܐ ܕܐܝܬ ܠܗ ܚܕ ܡܢܝܢܐ ܓܘܪܐ ܕܫܘܬܐܣ̈ܐ ܝܕܝܥ̈ܐ ܚܝܠܢ̈ܐ ܓܘ ܐܡܪܝܟܐ، ܩܕ ܐܕܝܘܡ ܝܘܡܐ ܣܦܪܝ ܗܠ ܕܩܝܩܐ ܕܐܢܝ ܚܝܠܘ̈ܬܐ ܐܬܝ ܡܚܝ ܠܡܠܬܢ ܩܕ ܫܪܝ ܒܓܘܓܐ. ܐܝܟ ܕܒܫܘܪܝܐ 2003 ܚܕܟܐ ܓܘܓ ܠܗܘܢ، ܚܪܬܐ ܡܢܕܪܫ ܫܬܝܩܘܬܐ ܗܘܐ ܠܗ. ܓܪܓ ܐܘܡܬܐ ܗܘܝܐ ܡܪܝܙܬܐ، ܓܪܓ ܐܕܝܘܡ ܝܘܡܐ ܗܘܝ ܗܘܐ ܠܢ ܚܕܟܡܐ ܚܝܠܘ̈ܬܐ ܠܐܪܥܐ، ܩܕ ܗܝ ܥܕܢܐ ܕܝܢ ܒܪܚܫܐ ܗܡܙܘܡܐ ܡܢ ܕܐܘܐ وزير دفاع ܕܠܐܟܐ، ܐܡܪܐ ܝܠܗ ܩܬܝ ܡܐ ܐܝܬܠܘܟܘܢ ܬܡܐ؟ ܐܡܝܪܢ ܐܝܬܠܢ ܚܕܟܡܐ ܦܘܠܝܣ̈ܐ، ܐܢ ܦܘܠܝܣ̈ܐ ܙܐ ܝܢܐ ܐܣܝܪ̈ܐ ܒܩܘܪܕܝܐ. ܠܝܬܠܢ ܩܪܒܬܢܐ ܕܓܢܢ. ܐܝܬܠܢ ܐܢܫ̈ܐ ܒܥܝ ܟܠܝ، ܒܥܝ ܦܠܫܝ، ܐܝܢܐ ܠܝܬܠܢ، ܚܕ ܦܣܣܐ ܩܘܪܕܝܐ ܠܐ ܝܠܗ ܝܗܒܐ. ܣܒܒ ܠܐ ܒܥܝ ܐܬܘܪ̈ܝܐ ܝܢ ܒܢܝ̈ ܐܘܡܬܢ ܫܩܠܝ ܐܣܦܪ ܬܡܐ، ܣܒܒ ܐܢ ܦܠܫ ܠܗܘܢ، ܗܝ ܥܕܢܬܐ ܗܘܝܐ ܝܢܐ ܡܪ̈ܘܬܐ ܕܗܩܘܬܐ ܠܐܪܥܐ. ܗܘ ܡܢܕܝ ܐܚܪܢܐ ܐܡܪܚ ܩܕ ܐܚܢܢ ܓܢܢ ܙܐ ܠܝܬܠܢ ܡܨܝܬܐ ܩܕ ܐܗܐ ܫܘܠܐ ܡܪܝܙܚ ܠܗܘܢ، ܘܗܘܝ ܒܣܝܡ̈ܐ ܓܒ̈ܢ ܕܝܢܐ ܓܘ ܐܬܪܐ، ܚܕ ܚܕ ܙܘܙ̈ܐ ܕܝܢܐ ܒܫܩܠܐ ܬܡܐ، ܠܐ ܝܢܐ ܡܨܝܐ ܚܕ 50 ܓܢܬ̈ܐ ܟܟܒܢܝ ܠܗܘܢ ܒܫܡܐ ܕܩܪܒܬܢܐ ܐܬܘܪܝܐ ܩܕ ܦܠܫܝ ܩܐ ܚܡܝܬܐ ܘܢܛܪܬܐ ܕܬܚܘܒܐ ܕܡܬܘܬܢ ܕܝܢܐ ܐܕܝܐ ܩܡ، ܒܝܕܥܝܐ ܕܐܟܝ ܝܢܐ ܓܘ ܚܕ ܐܗܘܠ ܪܒܐ ܚܪܒܐ، ܩܡ ܚܝܠܘ̈ܬܐ ܕܐܢܝ ܦܢܛܝܩܝ̈ܐ ܡܫܠܡܢ̈ܐ. So، ܐܗܐ ܫܘܠܐ ܒܥܝ ܠܗ ܡܪܝܙܬܐ، ܐܗܐ ܫܘܠܐ ܠܐ ܝܠܗ ܗܣܢܝܐ. ܐܝܢܐ ܗܘ ܡܢܕܝ ܕܡܚܕܝܢܐ ܐܕܝܘܡ ܒܬܪ ܕܐܢܝ ܬܦܩܝܬ̈ܐ ܙܘܕܐ ܡܢ ܬܠܬܐ ܐܪܒܥܐ member parliament ܦܠܛܐ ܝܢܐ، ܗܡܙܘܡܐ ܝܢܐ ܓܘ ܦܪܠܡܢ ܘܒܛܠܒܐ ܝܢܐ ܩܕ ܐܬܘܪ̈ܝܐ ܓܪܓ ܦܝܫܝ ܗܘܝܪ̈ܐ، ܓܪܓ ܗܘܝ ܠܗܘܢ ܕܘܟܬܐ ܕܓܢܝܗܝ، ܫܘܦܐ ܕܓܢܝܗܝ، ܗܩܘܝܬ̈ܐ ܕܓܢܝܗܝ ܓܘ ܐܬܪܐ. ܐܘܐ ܝܠܗ ܗܘ ܡܢܕܝ ܕܦܠܛܐ ܝܠܗ ܐܕܝܘܡ ܩܕ ܒܚܙܝܐ ܝܘܚ ܐܢܫ̈ܐ ܕܦܪܠܡܢ، ܝܢܐ ܘܙܝܪ̈ܐ، ܝܢܐ ܚܠܦ ܘܙܝܪ̈ܐ، ܒܦܠܛܐ ܗܡܙܘܡܐ ܒܣ ܕܗܩܘܬܐ ܕܐܘܡܬܐ ܐܬܘܪܝܬܐ ܓܘ ܐܬܪܐ ܕܐܘܣܬܪܠܝܐ. ܐܢܐ ܝܢܐ ܦܨܘܠܝܬ̈ܐ ܕܘܙܘܬܐ ܡܝܩܪܐ ܕܝܘܝܕ ܕܝܘܚ ܥܒܝܕܐ ܗܠ ܐܕܝܐ، ܕܒܚܙܝܐ ܝܘܚ ܚܕ ܡܢܬܝܬܐ ܓܘܗ ܪܒܐ ܓܘܪܬܐ. ܡܝܩܪܐ ܗܘܪܡܙ، ܚܕ ܡܢܕܝ ܐܚܟܝ ܐܢܐ ܒܥܝܢ ܡܕܟܪܢ ܩܕ ܓܘ ܐܬܪܐ ܕܝܢ، ܝܢ ܐܬܪܢ ܪܒܐ ܟܬܘܢ ܝܠܗ ܚܕ ܡܢܕܝ ܐܡܨܚ ܥܒܕܚ ܐܢ ܠܐ ܗܘܚ ܟܠܢ ܡܚܘܝܕܐ. ܣܒܒ ܐܢ ܐܚܢܢ ܐܝܬܠܢ ܐܢܫ̈ܢ ܗܘܝܢܐ ܦܠܝܛܐ ܡܢ ܐܬܪܐ، ܫܘܬܐܣܢ ܟܠܝܗܝ ܗܘܝܢܐ ܒܘܪܒܙܐ، ܡܘ ܦܝܫܐ، ܡܘܨܠ ܠܝܬܠܢ ܐܢܫ̈ܐ ܦܝܫܐ، ܒܓܕܕ ܗܪ ܗܕܟ ܦܝܫܐ ܝܢܐ ܐܢ ܕܝܢܐ ܓܘ ܕܫܬܐ ܕܢܝܢܘܐ ܘܐܢ ܐܚܪܢܐ ܕܝܢܐ ܓܘ إقليم. ܐܢܐ ܕܐ ܐܝܬܠܗܘܢ ܚܕܟܡܐ ܩܝܘܡ̈ܐ ܐܘܦ ܐܝ ܪܒܐ ܟܬܘܢ ܝܠܗ ܩܠܐ ܚܝܠܢܐ ܕܗܘܝ ܠܗܘܢ، ܣܒܒ ܡܘ ܒܘܪܒܙܚ ܠܓܒ̈ܐ ܘܫܘܬܐܣ̈ܐ ܪܒܐ. ܬܟܠܐ ܕܗܘܚ ܗܘܐ ܟܠܢ ܚܘܝܕܐ، ܟܠܢ ܥܡ ܐܘܚܕܠܐ. ܐܝܟ ܕܒܝܕܥܝܐ ܝܘܢ ܚܘܝܕܐ ܬܒܝܠܝܐ ܐܬܘܪܝܐ ܓܘ ܓܪܒܝܐ ܝܢ ܓܘ ܐܬܪܐ ܠܝܬ ܠܗ ܩܝܘܡ̈ܐ. ܩܡܘ ܠܐ ܗܘܝ ܠܘܟܘܢ ܩܝܘܡ̈ܐ ܐܘܦ ܐܚܬܘܟܘܢ ܬܡܐ ܩܕ ܥܡ ܐܘܚܕܠܐ ܟܠܘܟܘܢ ܦܠܚܝܬܘܢ ܩܐ ܗܝܪܬܐ ܕܐܗܐ ܐܘܡܬܐ ܡܣܟܢܬܐ ܕܝܠܗ ܡܐܟ ܕܐܡܪܝ ܫܦܝܠܬܐ؟ ܪܒܐ ܕܘܙ ܝܘܬ. ܪܒܐ ܕܘܙ ܝܘܬ ܘܪܒܐ ܣܙܓܘܪܐ ܡܢܘܟ. ܐܢܐ ܐܕܝܘܡ ܠܐ ܝܘܢ ܝܬܝܒܐ ܒܩܒܠܐ ܡܢ ܓܒܢ ܐܚܟܝ، ܒܩܒܠܐ ܝܘܢ ܡܢ ܚܘܝܕܐ ܬܒܝܠܝܐ ܐܬܘܪܝܐ ܙܐ، ܠܐ ܝܠܗ ܒܫܩܠܐ، ܠܐ ܝܠܗ ܥܒܕܐ ܫܘܠܐ، ܠܐ ܝܠܗ ܡܠܝܢܬܐ ܩܕ ܝܬܒܚ ܐܚܟܝ ܒܝܠ ܐܘܚܕܠܐ ܗܡܙܡܚ، ܝܢ ܫܕܪܚ ܡܣܝܓ̈ܐ، ܝܢ ܫܕܪܚ ܟܬܒ̈ܐ ܩܐ ܐܘܚܕܠܐ، ܝܢ ܟܬܒ̈ܐ ܩܐ ܡܕܒܪܢܐ ܕܐܬܪܐ. ܓܪܓ ܚܘܝܕܐ ܐܕܝܘܡ، ܡܕܒܪܢܘܬܐ ܕܚܘܝܕܐ ܓܪܓ ܗܘܝܐ ܗܘܐ ܒܪܚܛܐ ܡܢ ܐܬܪܐ ܠܐܬܪܐ، ܓܡܥܝܬ̈ܐ ܬܦܩܝܬ̈ܐ ܥܒܕܐ ܒܚܘܟܡܐ ܕܐܬܪ̈ܘܬܐ. ܓܪܓ ܗܘܝܐ ܗܘܐ ܡܪܝܙܬܐ، ܗܝܟ ܡܢܕܝ، ܚܕ ܫܒܥܐ ܬܡܢܝܐ ܓܡܥܝܬ̈ܐ ܓܘ ܕܐܗܐ ܡܬܚܐ ܕܐܢܐ 10 ܫܢ̈ܐ ܠܒܕܪ، ܐܬܘܪ̈ܝܐ ܕܕܘܢܝܐ ܟܠܗ ܩܪܒܢܐ ܠܗܘܢ ܠܐܘܚܕܠܐ، ܩܕ ܣܒܒ ܒܝܕܥܝܐ ܝܘܚ ܐܕܝܘܡ، ܡܝܩܪܐ ܕܝܘܝܕ، ܐܢ ܕܝܘܢ ܒܐܡܪܐ ܓܡܥܝܬ̈ܐ ܠܒܕܪ، ܒܝܕܥܝܐ ܝܘܚ ܐܬܪܐ ܝܠܗ ܙܒܘܢ. ܓܒܢ ܓܘ ܐܬܪܐ، ܐܚܢܢ ܕܘܙܘܬܐ ܐܝܬ ܡܓܕ ܒܚܙܝܐ ܝܘܚ ܠܐܟܐ ܗܝܒܝ ܐܚܪܢܐ ܠܝܬܠܢ ܡܢ ܓܒܐ ܕܝܢܐ ܓܘ ܐܬܪܐ، ܡܢ ܣܒܒ ܕܠܐ ܝܢܐ ܡܨܝܐ ܦܠܚܝ ܡܘܕܠܐ، ܘܟܠ ܚܕ ܗܘܐ ܠܗ ܐܣܝܪܐ ܒܚܕ ܬܚܡܢܬܐ ܒܚܕ ܓܒܐ. ܗܝܒܝ ܕܝܢ ܝܠܗ ܐܘܡܬܢ ܝܠܗ ܠܒܕܪ، ܐܘܡܬܐ ܚܪܬܐ، ܐܘܡܬܢ ܝܠܗ ܚܝܠܢܬܐ. ܐܢ ܐܕܝܘܡ ܦܝܫܐ ܝܠܗ ܦܠܓܐ ܕܡܠܝܘܢ ܐܬܘܪܝܐ ܓܘ ܥܝܪܩ، ܐܝܬܠܢ 1.5 ܡܠܝܘܢ ܒܚܝܐ ܠܒܕܪ. ܒܣ ܚܝܠܐ ܝܠܗ ܠܒܕܪ ܘܚܝܠܐ ܝܠܗ ܐܬܪ̈ܘܬܐ ܕܐܢܝ ܟܠܝ ܡܢܢ ܘܐܗܐ ܡܢܕܝ ܕܒܥܝܚ ܠܗ ܠܒܠܝ ܠܗ ܠܩܕܡܐ ܩܐ ܕܝܢ. ܩܐ ܒܘܬ ܗܕܐ ܐܢܢܩܝܬܐ ܝܠܗ ܗܝܟ ܡܢܕܝ ܚܕ ܫܒܥܐ ܬܡܢܝܐ ܓܡܥܝܬ̈ܐ ܓܪܓ ܗܪ ܚܘܝܕܐ ܝܢ ܫܘܬܐܣ̈ܐ ܐܚܪ̈ܢܐ ܐܝܘ ܬܚܡܢܢ ܚܘܝܕܐ ܠܐ ܝܠܗ ܥܒܕܐ ܐܗܐ ܫܘܠܐ. ܚܕ ܓܡܥܝܬܐ ܓܪܓ ܦܝܫܐ ܗܘܐ ܩܪܝܬܐ ܩܐ ܟܠ ܫܘܬܐܣ̈ܐ ܕܝܢܐ ܦܠܚܐ ܓܘ ܚܩܠܐ ܐܘܡܬܢܝܐ، ܩܕ ܓܡܥܝ ܠܐܘܚܕܠܐ ܘܦܠܚܝ ܡܘܕܠܐ ܘܗܘܝ ܗܘܐ ܠܢ ܚܕ ܩܠܐ ܓܘ ܕܘܢܝܐ. ܐܗܐ ܩܠܐ ܚܘܝܕܐ ܝܠܗ ܪܒܐ ܐܢܢܩܝܐ، ܕܠܐ ܝܘܚ ܡܨܝܐ ܥܒܕܚ ܠܗ، ܩܐ ܒܘܬ ܗܕܐ ܒܥܘܬܐ ܕܝܢ ܙܒܘܢ ܝܠܗ. ܪܒܐ ܕܘܙ ܓܘܪܒܐ ܝܘܚ ܕܗܘܝ ܠܢ ܩܝܘܡܐ ܓܘ ܐܪܥܐ، ܐܝܢܐ ܠܐ ܝܘܚ ܗܘܝܐ ܡܢܬܝܢ̈ܐ ܗܠ ܐܕܝܐ. ܪܒܐ ܒܫܡܚ ܕܘܙܘܬܐ. ܪܒܝ ܗܘܪܡܙ، ܕܘܙ ܝܘܬ ܗܡܙܘܡܐ، ܐܢܐ ܣܙܓܘܪܢ ܡܢܘܟ ܒܟܠܝܗܝ ܬܚܡܢܝܬ̈ܐ، ܐܝܢܐ ܩܡܘ ܚܕ ܩܪܝܬܐ ܠܐ ܝܠܗ ܗܘܝܐ، ܐܡܪܚ، ܓܘ ܓܠܘܬܐ ܝܢ ܕܘܟܢ̈ܐ ܐܚܪ̈ܢܐ، ܩܕ ܗܝܪܚ ܩܐ ܓܒܢ ܫܘܬܐܣܢ ܐܢ ܕܝܢܐ ܓܘ ܐܬܪܐ، ܐܝܟ ܕܐܡܝܪܘܟ، ܐܡܪܚ 500,000، ܐܝܢܐ 1.5 ܡܠܝܘܢ ܗܘܚ ܒܕܪ. ܐܚܢܢ ܐܢ ܠܐ ܗܝܪܚ ܠܗܘܢ ܐܢ ܐܢܫ̈ܐ ܬܡܐ، ܐܢܝ ܗܝܟ ܡܢܕܝ ܠܐ ܡܨܝ ܥܒܕܝ. ܐܗܐ ܠܐ ܒܥܝܐ ܝܠܗ ܚܕ ܡܢܕܝ. ܕܘܙ ܝܠܗ ܝܢ ܠܐ؟ ܪܒܐ ܕܘܙ ܝܘܬ. ܪܒܐ ܕܘܙ ܝܘܬ. ܐܚܢܢ، ܐܝ ܩܕܡܝܬܐ، ܕܘܙܘܬܐ، ܠܐ ܝܘܚ ܡܨܝܐ. ܗܘ ܡܢܕܝ ܕܝܘܢ ܒܐܡܪܗ، ܐܚܟܝ ܡܨܢ ܗܕܟܐ ܐܡܪܢ، ܓܘܪܒܐ ܝܘܚ، ܘܦܪܝܫܐܝܬ ܠܐܟܐ ܡܢ ܐܘܣܬܪܠܝܐ، ܩܕ ܗܕܟܐ ܓܡܥܝܬ̈ܐ ܡܬܚܐ ܕܐܢܝ ܬܪܝ ܫܢ̈ܐ ܓܘܪܒܐ ܝܘܚ ܩܕ ܗܕܟܐ ܓܡܥܝܬܐ ܦܝܫܐ ܩܪܝܬܐ ܒܝܕ ܚܘܝܕܐ ܡܢܬܝܢ̈ܐ. ܐܝܐ ܒܥܝܢ ܐܡܪܢ ܠܗ ܐܫܟܪܐ ܩܐ ܟܠ ܕܘܢܝܐ ܚܘܫ ܫܡܥܐ. ܘܩܠܢ ܠܐ ܝܠܗ ܦܝܫܐ ܫܡܝܥܐ. ܡܪܝܙܝܬܢ، ܪܒܐ ܡܪܝܙܝܬ̈ܐ ܒܥܝܚ ܥܒܕܚ، ܐܝܢܐ ܠܐ ܝܘܚ ܡܨܝܐ ܡܐܟܐ ܡܪܝܙܚ ܠܗܘܢ. ܡܢ ܣܒܒ ܠܝܬܢ ܣܘܙܓܪܐ ܥܠܝܗܝ. ܐܬܪܐ، ܓܘܪܒ ܠܢ ܓܘ ܬܦܩܝܬ̈ܐ ܕܥܒܝܕܐ ܠܢ ܓܘ 2010 ܘܓܡܝܥܐ ܠܢ ܟܠ ܓܒ̈ܐ ܬܡܐ، ܘܒܪܐ ܠܢ ܗܝ ܥܒܝܘܬܐ ܘܗܘ ܣܘܙܓܪܐ ܒܝܠܝܗܝ، ܐܦܢ ܐܚܢܢ ܠܐ ܝܘܚ ܗܘܐ ܣܘܙܓܪ̈ܐ ܒܕܐܢܝ ܩܛܝܬ̈ܐ، ܘܪܒܐ ܡܢ ܓܒ̈ܐ ܠܐ ܝܗܘܘ ܣܙܓܘܪ̈ܐ، ܐܝܢܐ ܚܕܟܡܐ ܓܒ̈ܐ ܩܡ ܡܬܝ ܠܢ ܕܐܟܝ ܬܢܝ ܒܥܝܬ ܠܐ ܒܥܝܬ، ܝܢ ܐܘܐ ܝܠܗ ܝܢ ܠܐ ܣܙܓܪܚ ܡܢܘܟ. ܗܝ ܩܨܬ ܕمحافظة ܚܫ ܠܗ ܠܩܕܡܐ، ܐܦܢ ܠܐ ܝܗܘܐ ܪܒܐ ܓܒܢ̈ܐ ܣܙܓܘܪ̈ܐ ܥܠܘܗ، ܐܝܢܐ ܡܓܒܘܪ ܗܘܐ ܠܗܘܢ ܩܕ ܐܗܐ ܫܘܠܐ ܐܙܠ ܠܩܕܡܐ، ܣܘܙܓܪ ܠܗܘܢ ܩܐ ܕܐܝܐ ܩܨܬ ܕمحافظة ܗܘܝܐ ܩܐ ܒܢܝ̈ ܐܘܡܬܢ. ܘܓܢܘܟ ܚܙܐ ܠܘܟ ܩܕ ܒܬܪ ܗܕܐ ܐܗܐ ܩܨܬ ܕمحافظة ܙܐ ܚܫ ܠܗ، ܘܥܒܪܗ ܫܢ̈ܐ ܗܝܟ ܚܕ ܐܢܫܐ ܠܐ ܡܨܝ ܠܗ ܩܕ ܐܝܐ ܩܨܬ ܡܬܝ ܠܗ ܓܘ ܐܬܪܐ، ܘܡܫܬܐܠܢ̈ܐ ܕܝܢ ܓܘ ܦܪܠܡܢ ܫܘܠܐ ܠܐ ܝܗܘܐ ܡܨܝܐ ܥܒܕܝ ܠܗ ܘܠܐ ܝܢܐ ܥܒܝܕܗ ܘܠܐ ܚܙܝ ܚܕ ܝܘܡܐ ܟܠܝ ܓܘ ܦܪܠܡܢ ܩܨܬ ܕܡܠܬܢ ܕܪܫܝ ܠܗ ܘܬܟܠܬ ܐܝ ܕܪܝܫܘ، ܘܟܠ ܦܪܠܡܢ ܩܝܡܐ ܗܘܐ ܗܘܓܡ ܥܒܕܐ ܗܘܐ ܥܠܝܗܝ، ܬܢܐ ܗܘܐ ܫܬܘܩܘܢ ܠܐ ܗܡܙܡܢ ܡܢ ܒܣ ܕܐܝܐ ܩܨܬ. ܗܡܫܐ ܐܡܝܪܐ ܝܢܐ ܩܕ ܒܣܦܪܚ ܥܕܢܐ ܗܘܝܐ ܩܕ ܗܡܙܡܚ ܠܗ، ܘܥܕܢܐ ܙܐ ܒܚܫܒܢ ܐܚܪܢܐ ܥܒܪܗ ܗܕܝܐ. ܐܝܢܐ ܠܐ ܚܙܝܐ ܚܕ ܝܘܡܐ ܚܕ ܕܘܪܫܐ ܒܣ ܕܚܩܘܝܬ̈ܐ ܕܐܘܡܬܐ ܐܬܘܪܝܬܐ، ܩܕ ܟܠ ܐܢܝ ܓܒ̈ܐ ܕܝܢܐ ܦܠܝܚܐ ܒܕܥܒܪ، ܝܢܐ ܦܠܝܚܐ ܬܚܘܬ ܫܡܐ ܐܬܘܪܝܐ ܩܐ ܚܩܘܬܐ ܕܐܘܡܬܢ. ܐܕܝܘܡ ܡܦܫܡܢܬܐ ܝܠܗ ܩܕ، ܡܝܩܪܐ ܕܝܘܝܕ، ܩܨܬܢ ܙܐ ܗܘܐ ܠܗ ܗܘܝܬܐ ܪܒܐ ܢܒܝܠܬܐ، ܣܒܒ ܥܕܢܐ ܕܝܬ ܗܡܙܘܡܐ ܚܕ ܥܡܐ ܟܪܣܛܝܢܐ، ܥܡܐ ܟܪܣܛܝܢܐ ܡܘ ܒܥܝ؟ ܒܥܝ ܐܚܟܝ ܚܩܘܬܐ ܐܝܟ ܣܓܕ ܠܐܠܗܐ ܘܠܡܫܝܚܐ. ܥܡܐ ܟܪܣܛܝܢܐ، ܠܝܬܢ ܚܕ ܥܡܐ ܟܪܣܛܝܢܐ. ܟܠ ܕܘܢܝܐ ܦܠܓܐ ܝܠܗ ܟܪܣܛܝܢܬܐ. ܐܚܢܢ ܝܘܚ ܥܡܐ ܐܬܘܪܝܐ ܐܨܠܝܐ، ܐܝܓܗ ܕܓܒܢ ܠܐ ܝܢܐ ܒܝܪܐ ܗܡܙܡܝ ܒܫܡܐ ܕܐܘܡܬܐ ܐܬܘܪܝܬܐ، ܝܥܢܝ ܡܘܕܝ ܦܨܠܐ ܐܚܢܢ ܡܨܚ ܦܠܚܚ ܡܢܝܗܝ؟ ܐܢ ܐܙܠܚ ܦܠܚܚ ܡܢܝܗܝ ܐܝܟ ܥܡܐ ܟܪܣܛܝܢܐ، ܒܣ ܐܚܢܢ ܐܢܝ شعارات ܕܝܘܚ ܡܘܪܡܝ، ܐܢܝ slogans ܕܝܘܚ ܡܘܪܡܝ ܐܝܟ ܚܘܝܕܐ ܘܐܘܡܬܐ ܐܬܘܪܝܬܐ ܘܚܩܘܝܬ̈ܐ، ܒܣ ܓܪܓ ܦܪܩܝ. ܠܐ ܝܠܗ ܒܠܚܡܐ، ܐܗܐ ܦܘܠܚܢܐ ܡܘܚܪܒ ܠܗܘܢ. ܩܨܬ ܝܗܘܐ ܐܘܡܬܐ ܐܬܘܪܝܬܐ ܦܠܫ ܠܢ، ܓܘ ܦܠܫܐ ܩܕܡܝܐ ܝܘܚ 750,000 ܕܒܚ̈ܐ. ܩܨܬ ܕgenocide ܛܫܘܝܐ ܝܢܐ. ܐܡܪܐ ܠܐ ܗܡܙܡܐ ܡܢ genocide، ܬܘܪܟܝܐ ܒܟܪܒܐ. ܗܡܙܘܡܐ ܘܒܚܙܝܐ ܕܓܢܘܟ ܩܕ ܐܪ̈ܡܢܝܐ ܟܠ ܕܘܢܝܐ ܫܚܫܚܐ ܠܗܘܢ، ܐܦܢ ܐܝܬ ܠܗܘܢ ܐܬܪܐ، ܐܝܢܐ ܐܗܐ ܩܨܬ ܠܒܘܠܐ ܝܢܐ ܩܡܘ؟ ܣܒܒ ܐܝܬ ܠܗܘܢ ܐܪ̈ܥܬܐ، ܐܝܬ ܠܗܘܢ ܚܩܘܝܬ̈ܐ ܫܩܝܠܐ ܝܢܐ ܬܘܪܟܝܐ ܡܢܝܗܝ. ܐܚܢܢ ܙܐ ܐܝܬ ܠܢ ܚܩܘܬܐ، ܡܘܠܟܢܢ، ܐܘܡܬܢ ܬܠܩܘ ܝܢܐ، ܡܢܝܢܢ ܡܘܒܨܪܘ ܝܢܐ، ܕܐܟܝ ܗܘܝܐ ܫܬܩܚ ܐܚܢܢ ܩܕ ܡܟܪܒܚ ܬܘܪܟܝܐ؟ ܬܘܪܟܝܐ ܠܐ ܡܟܪܒܚ ܠܗ، ܥܪܒܝܐ ܠܐ ܡܟܪܒܚ ܠܗ، ܩܘܪܕܝܐ ܠܐ ܡܟܪܒܚ ܠܗ. ܒܣ ܕܐܟܝ ܡܨܚ ܦܠܚܚ ܩܕ ܐܚܢܢ ܐܝܟ ܐܘܡܬܐ ܡܨܚ ܛܠܒܚ ܚܩܘܬܐ ܓܘ ܐܬܪܐ؟ ܐܢܝ ܝܢܐ ܡܢܕܝܢ̈ܐ ܙܒܘܢܝܬ̈ܐ ܕܐܝܬ ܠܢ ܓܘ ܐܬܪܐ ܙܐ، ܩܕ ܕܘܙܘܬܐ ܠܐ ܝܘܚ ܡܨܝܐ ܣܙܓܪܚ ܓܘ ܪܒܐ ܩܨܬ̈ܐ ܡܢܝܗܝ. ܝܥܢܝ ܐܢ ܐܕܝܘܡ ܝܘܡܐ ܐܝ ܗܘܐ ܚܕ ܟܠܝܬܐ ܐܘܡܬܢܝܬܐ ܐܬܘܪܝܬܐ ܩܝܡܬܐ ܓܘ ܥܝܪܩ، ܟܠ ܐܘܡܬܐ ܐܬܘܪܝܬܐ ܠܒܕܪ ܗܘܝܐ ܗܘܐ ܟܠܝܬܐ ܡܢܝܗܝ، ܗܝܪܬܐ، ܣܒܒ ܝܢܐ ܗܡܙܘܡܐ ܒܣ ܚܙܒܘܬܐ ܕܐܗܐ ܐܘܡܬܐ ܝܗܒܠܬܐ ܝܠܗ ܕܒܚ̈ܐ ܩܐ ܕܝܗ. ܐܝܢܐ ܐܕܝܘܡ ܝܘܡܐ ܫܡܢ ܩܨܬܢ ܡܝܥܐ ܠܗܘܢ، ܝܥܢܝ ܥܒܝܕܐ ܠܗܘܢ ܚܕ ܡܢܕܝ، ܗܝܟ ܡܢܕܝ ܓܘ ܥܝܪܩ. ܩܕ ܐܕܝܘܡ ܝܘܡܐ ܦܪܦܘܠܚ ܥܠܡܐ ܡܫܝܚܝܐ ܗܝܪ ܝܡܠ ܠܗ ܓܘ ܥܝܪܩ. ܐܝܐ ܝܠܗ ܩܨܬ ܕܘܙܘܬܐ، ܐܢܝ ܝܢܐ ܐܢ ܟܘܬܪܐ ܕܐܝܬܢ ܐܕܝܘܡ ܝܘܡܐ ܚܕ ܐܘܡܬܐ ܠܐ ܝܘܚ ܡܨܝܐ ܬܚܡܘܢܐ، ܬܚܡܘܢܚ ܪܒܐ ܦܨܠܐ ܓܒܢ̈ܐ، ܐܝܢܐ ܡܢܕܪܫ ܐܝܬ ܠܢ ܪܒܐ ܐܬܘܪ̈ܝܐ ܡܫܡܗ̈ܐ، ܐܝܬ ܠܢ ܪܒܐ ܫܘܬܐܣ̈ܐ ܕܝܢܐ ܦܠܚܐ ܒܫܡܐ ܐܬܘܪܝܐ، ܗܪ ܓܘ ܐܡܪܝܟܐ ܓܢܗ، ܓܘ ܝܘܪܘܦ، ܓܘ ܟܠ ܕܘܟܢ̈ܐ. ܐܢܝ ܐܢܫ̈ܐ ܝܢܐ ܗܙܪ ܩܕ ܐܬܝ ܡܬܝ ܐܝܕܐ ܓܘ ܐܝܕܐ. ܟܠܝܬܐ ܝܠܗ ܡܢܝ ܝܠܗ ܗܘ ܕܓܡܥ ܠܗܘܢ، ܡܬܝ ܠܗܘܢ ܠܚܕܕܐ ܩܕ ܦܠܚܝ، ܩܕ ܗܘܚ ܚܕ ܩܠܐ ܡܩܘܝܢܐ ܩܐ ܕܐܗܐ ܐܘܡܬܐ. ܡܠܬܐ ܙܐ ܚܘܟܡܐ ܙܐ ܓܫܘܩܐ ܝܢܐ ܥܠܢ، ܐܡܪܐ ܐܝܡܢ ܒܚܝܕܝ ܐܢܝ، ܡܘܕܝ ܝܠܗ ܙܒܘܬܐ ܕܝܗܝ ܠܐ ܝܢܐ ܒܝܕܥܝܐ، ܐܝܟ ܕܐܡܪܬ، ܚܕܟܡܐ ܐܢܫ̈ܐ ܒܪܚܫܐ ܝܢܐ ܓܘ Congress، ܗܡܙܘܡܐ ܝܢܐ ܒܫܡܐ ܕܡܫܝܚܝ̈ܐ. ܚܕܟܡܐ ܒܪܚܫܐ ܝܢܐ ܗܡܙܘܡܐ ܝܢܐ ܚܕ ܩܨܬ ܐܚܪܬܐ، ܒܫܡܐ ܬܠܬܐ ܫܡܢ̈ܐ، ܚܕܟܡܐ ܒܫܡܐ ܕܐܬܘܪ̈ܝܐ. ܗܕܟܐ ܗܘܝܐ ܝܠܗ ܩܨܬ ܕܝܢ ܬܘܠܩܬܐ، ܗܘܝܚ، ܕܡܓܕ ܗܘܝܐ ܝܠܗ ܡܣܚܪܘܬܐ ܓܘ ܕܘܢܝܐ. ܐܝܢܐ ܫܟܝܪܐ ܫܡܐ ܕܐܠܗܐ، ܗܠ ܐܕܝܘܡ ܝܘܡܐ ܓܘ ܐܘܣܬܪܠܝܐ ܚܝܫܚ، ܐܚܟܝ ܒܫܡܐ ܐܬܘܪܝܐ، ܘܙܒܘܬܐ ܐܬܘܪܝܬܐ، ܘܩܨܬ ܕܐܘܡܬܢ ܗܡܫܐ ܡܬܘܚ ܩܕ ܟܠܝ ܓܘ ܦܪܠܡܢ ܒܪܝܫܐ ܪܡܐ ܝܗܘܝ ܦܠܫܐ، ܘܗܡܙܘܡܐ ܒܣ ܕܚܩܘܬܐ ܕܐܘܡܬܐ ܐܬܘܪܝܬܐ، ܡܢ ܣܒܒ ܒܝܕܥܝܐ ܝܢܐ ܐܝܬܢ ܐܣܝܪܝܐ ܬܡܐ، ܘܦܪܝܫܐܝܬ ܐܢܝ ܓܒ̈ܐ ܟܪ̈ܣܛܝܢܐ ܠܐ ܟܐ ܗܡܢܝ ܩܕ ܐܬܘܪ ܒܬ ܩܝܡܐ، ܘܓܪܓ ܐܬܘܪ ܩܝܡܐ، ܘܗܘܝ ܠܗ ܫܘܦܐ ܓܘ ܡܕܢܚܐ. ܐܗܐ ܙܐ ܝܠܗ ܚܕ ܗܝܪܢܬܐ ܩܐ ܕܝܢ ܘܩܐ ܦܘܠܚܢܢ ܕܝܠܗ ܗܘܝܐ ܠܐܟܐ. ܡܝܩܪܐ ܗܘܪܡܙ، ܐܚܢܝ ܒܛܥܢܐ ܝܘܚ ܡܢܬܐ ܠܕܐܢܝ ܫܘܠܢ̈ܐ ܕܝܬܘܢ ܥܒܕܐ ܓܘ ܐܘܣܬܪܠܝܐ، ܐܝܢܐ ܕܡܓܕ ܠܐ ܝܢܐ ܡܠܝܢ̈ܐ. ܐܢܝ ܫܘܠܢ̈ܐ ܓܪܓ ܦܝܫܝ ܥܒܝܕܐ ܓܘ ܐܡܪܝܟܐ ܘܓܘ ܝܘܪܘܦ ܘܓܘ ܟܠܗ ܐܬܪ̈ܘܬܐ ܕܕܘܢܝܐ، ܩܕ ܡܛܚ ܠܚܕ ܕܘܟܬܐ. ܗܕܝܐ ܐܝܟ ܕܐܡܝܪܘܟ ܗܕܝܐ ܐܢ ܐܘܣܬܪܠܝܐ ܗܘܝܐ ܠܓܒܢ، ܠܐ ܝܠܗ ܡܠܝܢܬܐ ܐܢ ܠܐ ܗܘܝ ܠܢ ܐܬܪ̈ܐ ܐܚܪ̈ܢܐ ܣܢܕܝ ܠܢ. ܣܒܒ ܒܝܕܥܝܐ ܕܣܗܡܐ ܙܘܕܐ ܕܐܬܪ̈ܘܬܐ ܝܢܐ ܕܪܩܘܒܠ ܕܝܢ، ܒܥܝܚ ܠܐ ܒܥܝܚ ܐܗܐ ܚܕ ܣܪܣܬܘܬܐ ܝܠܗ. ܗܝܓܗ ܐܚܢܢ ܗܘ ܡܢܕܝ ܩܕܡܝܐ ܕܝܘܚ ܣܢܝܩܐ ܐܠܗ ܝܠܗ ܚܘܝܕܐ ܕܓܒܢ ܘܫܘܬܐܣܢ ܬܚܘܬ ܚܕ ܪܫܢܘܬܐ ܩܕ ܐܙܠ، ܐܙܠ ܗܝ ܪܫܢܘܬܐ ܛܠܒܐ ܗܩܘܝܬܢ ܒܪܝܫܐ ܪܡܐ. ܠܐ ܒܐܘܪܚܐ ܕܗܡܙܡܝܬ̈ܐ ܘܗܘܬܦܬ ܘܐܢ ܡܢܕܝܢ̈ܐ، ܐܢܐ ܠܐ ܡܡܛܝ ܠܢ ܗܝܟ ܕܘܟܬܐ. ܐܚܢܝ ܐܝ ܕܡܓܕ ܣܢܝܩܐ ܝܘܚ ܚܘܝܕܐ، ܚܘܝܕܐ، ܚܘܝܕܐ. ܐܕܝܘܡ ܥܠܡܢ ܦܪܡܐ ܗܘܐ ܓܘ ܒܓܕܝܕܐ، ܟܠܗ ܥܠܡܐ ܐܬܘܪܝܐ ܒܟܝܐ ܗܘܐ ܒܪܝܫܗ. ܒܣܩܕܐ ܝܗܘܐ ܕܒܚܙܝܐ ܝܠܗ ܐܘܡܬܢ ܒܘܪܒܙܐ، ܠܐ ܚܕ ܚܝܠܐ ܓܘ ܐܝܕܗ، ܗܘܝܐ ܝܢܐ ܓܘ ܕܗܝ ܐܗܘܠ، ܟܡܐ ܒܬ ܗܘܚ ܐܚܢܝ refugee ܘܟܡܐ ܒܬ ܗܘܚ ܥܪܘܩܐ، ܩܕ ܐܚܢܢ ܐܝ ܗܟܡܚ ܗܘܐ ܠܟܠܗ ܕܘܢܝܐ. ܐܝ ܕܡܓܕ ܡܢܚܦܢܬܐ ܝܠܗ ܕܠܐ ܝܘܚ ܚܝܘܕܐ، ܡܢܚܦܢܬܐ ܝܠܗ ܕܠܐ ܝܘܚ ܒܚܕ ܩܠܐ ܒܪܚܫܐ ܩܐ ܟܠܝܗܝ، ܩܐ Congress ܕܐܡܪܝܟܐ ܝܢ ܐܚܪ̈ܢܐ، ܩܕ ܐܚܢܢ ܐܗܐ ܡܠܬ ܕܝܘܚ ܝܗܒܐ civilization ܩܐ ܟܠܗ ܕܘܢܝܐ، ܡܪܕܘܬܐ ܩܐ ܟܠܗ ܕܘܢܝܐ ܐܚܢܝ ܝܘܚ ܝܗܒܐ. ܐܕܝܘܡ ܠܝܬܢ ܚܕ ܐܢܫܐ ܒܩܪ ܐܠܢ، ܐܘܡܬܢ ܒܘܪܒܙ ܠܗ، ܦܠܝܛ ܠܗ، ܐܢ ܦܝܫܢ̈ܐ ܕܩܘܕܡܐ ܝܘܡܐ ܐܚܪܢܐ، ܐܚܟܝ ܝܗܒܬ ܠܗܘܢ ܥܕܢܐ. ܗܕܝܐ ܐܝܟ ܕܦܘܪܡܝ ܠܝ، ܫܡܥ ܠܝ ܚܕ ܚܒܪܐ ܒܐܡܪܐ، embassy ܓܘ ܐܪܒܝܠ ܦܬܚ ܠܗ ܬܪܥܢܗ ܩܕ ܟܪ̈ܣܛܝܢܐ ܦܠܛܝ، ܝܗܒܝ ܠܗܘܢ visa ܕܦܠܛܝ. ܝܥܢܝ ܡܥܢܝܐ ܗܘܝܢܐ ܡܪܘܩܢ ܐܚܪܢܐ. ܐܗܐ ܫܘܠܐ ܕܗܘܐ ܠܗ ܓܘ ܒܓܕܝܕܐ ܩܐ ܡܪܩܬܐ ܕܝܢ ܝܗܘܐ، ܡܪܩܬܐ ܕܒܢܝ̈ ܐܘܡܬܢ. ܠܐ ܒܪܩܐ، ܠܐ ܡܝܐ، ܠܐ ܐܟܠܬܐ، ܠܐ ܫܬܝܬܐ، ܘܒܕܝܪܐ ܝܢܐ ܒܐܡܪܐ ܝܢܐ ܐܚܢܢ ܗܕܝܐ إقليم ܒܚܡܝ ܠܗܘܢ. ܡܘ ܒܚܡܝ؟ ܐܚܢܝ ܝܘܚ ܡܝܬܐ ܨܚ. ܡܝܩܪܐ ܕܝܘܝܕ، إقليم ܠܐ ܚܡܝ ܠܗܘܢ. ܩܘܪܕܝܐ ܗܝܟ ܓܗܐ ܠܐ ܚܡܐ ܩܐ ܕܝܢ، ܬܫܥܝܬܐ ܡܙܒܛܬܐ ܝܠܗ ܩܕ ܩܘܪܕܝܐ ܟܡܐ ܕܝܠܗ ܡܨܝܐ ܒܟܠ ܐܘܪܚܐ ܡܦܠܚܢ ܝܠܗ ܘܫܩܝܠܐ ܝܠܗ ܝܘܬܪܢܐ ܡܠܬܢ، ܘܢܝܚܐ ܢܝܚܐ ܡܡܚܝܢ ܝܠܗ ܘܙܒܛܢܐ ܝܠܗ ܐܪܥܬܢ ܘܗܠ ܕܐܗܐ دقيقة. ܩܘܪܕܝܐ ܒܚܝܐ ܝܠܗ ܩܐ ܓܢܗ، ܘܐܚܢܢ ܕܘܙܘܬܐ ܠܐ ܝܘܚ ܒܪܓܫܐ ܠܕܐܗܐ ܡܢܕܝ. ܪܒܐ ܝܘܚ ܫܩܝܠܐ ܗܕܟܐ ܚܕ ܫܘܠܐ ܗܣܢܝ، ܕܘܢܐ ܩܘܪܕܝܐ ܒܗܝܪܝ ܠܢ، ܒܣܢܕܝ ܠܢ. ܩܘܪܕܝܐ ܠܐ ܥܒܕܝ ܠܗ ܐܝܢ ܩܐ ܒܘܬ ܚܛܪ ܕܝܢ. ܩܘܪܕܝܐ ܬܚܡܘܢܐ ܝܠܗ ܒܘܬ ܓܢܗ. ܝܐ ܪܒ ܐܚܢܢ ܬܚܡܘܢܐ ܝܘܚ ܒܘܬ ܓܢܢ؟ ܩܡܘܕܝ ܠܐ ܝܢ ܒܐܡܪܐ ܐܚܢܢ ܗܠ ܐܕܝܘܡ ܝܘܡܐ ܐܝܬܠܢ ܓܒ̈ܐ ܕܝܢܐ ܒܫܩܠܐ ܙܘܙ̈ܐ ܡܢ ܐܬܪܐ ܐܝܟ ܕܝܕܥܬ، ܐܡܪܚ ܠܗ ܙܐ ܐܫܟܪܐ ܩܐ ܛܘܦܣܐ، ܓܪܓ ܚܕܟܐ ܗܘܚ ܫܪܝܪ̈ܐ ܓܘ ܗܡܙܡܝܬܢ، ܝܗܒܠܝܬܢ، ܫܩܠܝܬܢ ܡܢ ܐܘܕܠܐ، ܩܕ ܚܙܚ ܡܘ ܝܢܐ ܟܬܪ̈ܐ ܕܝܢ. ܚܕ ܡܢܗ ܗܪ ܝܠܗ ܬܢܚ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܕܐܕܝܘܡ ܝܘܡܐ ܝܠܗ ܚܕ ܓܒܐ ܪܘܫܡܝܐ ܓܘ ܐܬܪܐ ܕܥܝܪܩ، ܘܐܝܟ ܕܝܕܥܢ ܓܒ̈ܐ ܪܘܫܡܝܐ ܐܝܬܠܗܘܢ budget ܩܕ ܚܡܝ ܓܢܝܗܝ. ܒܚܙܝܐ ܝܘܚ ܟܠ ܐܢܝ ܓܒ̈ܐ ܓܘܪ̈ܐ ܕܝܢܐ ܓܘ ܐܬܪܐ ܘܝܢܐ ܬܘܪܨܐ ܡܠܝܫܝܐ ܩܐ ܓܢܝܗܝ. ܐܢ ܕܝܢܐ ܓܒܐ ܕܫܝܥܐ، ܐܢ ܕܝܢܐ ܓܒܐ ܕܣܘܢܐ، ܘܒܫܩܠܐ ܙܘܙ̈ܐ، ܘܐܢܝ ܡܠܝܫܝܐ ܕܝܗܝ ܟܠܗ ܬܓܒܘܪܐ. ܐܚܢܢ ܕܘܙܘܬܐ ܐܗܐ ܡܢܕܝ ܠܐ ܚܙܝܘ ܓܘ ܐܬܪܐ. ܚܙܝܐ ܝܘܚ ܚܕܟܡܐ ܢܛܘܪ̈ܐ ܩܡ ܕܐܢܝ ܬܚܬܢܝ ܩܢܛܪܘܢ ܕܙܘܥܐ ܩܕ ܬܓܒܪܝ ܠܗܘܢ. ܠܐ ܝܠܗ ܡܠܝܢܬܐ ܩܐ ܕܝܢ. ܐܕܝܘܡ ܝܘܡܐ، ܐܗܐ ܦܠܫܐ ܕܗܘܝ ܗܘܐ ܠܗ، ܓܪܓ ܗܘܝ ܗܘܐ ܠܢ ܗܝܟ ܡܢܕܝ، ܚܕ ܬܪܝ ܓܢܬ̈ܐ ܩܪܘܬܢ̈ܐ ܨܠܝ ܓܘ ܕܫܬܐ ܕܢܝܢܘܐ، ܡܚܙܝ ܓܢܝܗܝ ܩܕ ܐܢܝ ܝܢܐ ܩܢܛܪܬܐ ܘܚܡܝܬܐ ܕܡܠܬܢ. ܗܝܓܗ ܐܢ ܗܕܟܐ ܫܘܠܢ̈ܐ ܠܐ ܝܢܐ ܡܨܝ ܐܘܦ ܬܡܐ ܥܒܕܝ ܠܗܘܢ ܡܪܝܙܝ ܠܗܘܢ، ܐܝܐ ܝܠܗ ܕܘܙܘܬܐ ܝܠܗ ܙܒܘܢܘܬܐ ܕܝܢ ܐܝܟ ܚܕܐ ܐܘܡܬܐ. ܠܐ ܣܙܓܪܐ ܕܗܘܝܐ ܝܠܗ ܒܝܠܗ، ܒܚܙܝܐ ܝܘܚ ܩܕ ܓܘ ܟܠ ܚܕ ܓܡܥܬܐ ܒܓܡܥܐ ܝܢܐ، ܦܠܛܐ ܝܢܐ، ܟܠ ܚܕ ܗܡܙܘܡܐ ܝܠܗ ܒܚܕ ܠܫܢܐ. ܘܓܢܝܗܝ ܫܪܘܝܐ ܝܢܐ ܒܩܝܬܐ ܠܥܢܟܒܐ، ܠܕܘܟܢ̈ܐ ܐܚܪ̈ܢܐ، ܚܕ ܡܚܙܘܝܐ ܓܠܛܐ ܕܗܘ ܐܚܪܢܐ ܓܒܢ. ܒܣ ܓܒܢ ܬܡܐ ܡܙܒܛ ܠܗܘܢ ܕܡܓܕ ܕܠܐ ܝܢܐ ܗܘܝܐ ܡܨܝܢ̈ܐ ܕܡܪܚܛܝ ܠܗ ܫܘܠܐ ܕܐܘܡܬܐ. ܩܐ ܒܘܬ ܗܕܐ ܡܢܕܪܫ ܒܕܥܪܢ ܠܗܡܙܡܬܐ ܕܝܘܟ ܙܐ، ܩܕ ܐܢܢܩܝܬܐ ܝܗܘܐ ܐܗܐ ܐܘܡܬܐ ܗܘܝ ܗܘܐ ܠܗ ܓܡܥܝܬ̈ܐ ܠܒܕܪ ܬܒܝܠܝ̈ܐ، ܕܦܝܫܐ ܗܘܐ ܡܘܪܝܙܬܐ ܡܢ ܐܢܫ̈ܐ ܝܠܝܦ̈ܐ ܕܝܢ، ܐܢܫ̈ܐ ܡܨܝܢ̈ܐ، ܕܝܢܐ ܓܘ international law، ܓܘ ܩܨܬ̈ܐ ܐܚܪ̈ܢܐ ܕܝܢܐ ܐܣܝܪ̈ܐ ܒܚܘܟܡܐ، ܕܐܬܝ ܝܗܒܝ ܗܘܘ ܠܢ advices، ܕܡܚܙܝ ܗܘܘ ܠܢ ܐܘܪ̈ܚܬܐ ܕܐܟܝ ܡܨܚ ܗܘܐ ܚܕ ܟܠܝܬܐ ܗܘܝ ܗܘܐ ܠܢ ܘܗܝܪܬܐ ܩܐ ܗܘܝ ܗܘܐ ܠܢ ܚܕܟܡܐ ܢܛܘܪ̈ܐ ܓܘ ܐܪܥܐ، ܗܘܝ ܗܘܘ ܢܛܘܪ̈ܐ ܬܚܘܬ ܫܡܐ ܐܬܘܪܝܐ. ܠܐ ܗܘܝ ܗܘܘ ܢܛܘܪ̈ܐ ܐܣܝܪ̈ܐ ܒܩܘܪܕܝܐ ܝܢ ܐܣܝܪ̈ܐ ܒܚܕ ܓܒܐ ܕܩܘܪܕܝܐ ܝܢ ܒܚܕ ܓܒܐ ܐܚܪܢܐ. ܓܪܓ ܗܘܝ ܗܘܐ ܠܢ ܐܢܫ̈ܐ ܕܓܢܢ ܩܕ ܢܛܪܝ ܐܝ ܐܪܥܐ ܕܝܢ. ܐܕܝܘܡ ܕܘܙ ܝܠܗ ܩܘܪܕܝܐ ܙܐ، ܒܬܪ ܐܕܝܐ ܦܪܣܬ ܝܠܗ ܩܐ ܕܝܗ. ܐܚܢܘܟܘܢ ܗܝܟ ܚܕ ܐܢܫܐ ܠܝܬ ܠܘܟܘܢ، ܐܝܟ ܕܐܡܝܪܗ ܩܐ جيش ܕعراق ܥܪܩ ܠܗ، ܫܒܝܩܐ ܠܗ ܟܪܟܘܟ، ܐܕܝܐ ܐܚܢܢ ܝܘܚ ܫܩܝܠܗ. ܟܠ ܦܠܢ̈ܐ ܝܢܐ ܛܘܠ ܠܗ ܩܕܡ ܥܕܢܐ ܦܪܝܡܐ ܝܗܘܐ، ܥܒܝܕܐ ܠܗܘܢ، ܫܩܝܠܐ ܠܗܘܢ ܟܪܟܘܟ. ܘܥܒܪܗܘܢ ܫܩܝܠܐ ܠܗܘܢ ܕܫܬܐ ܕܢܝܢܘܐ، ܣܒܒ ܠܝܬ ܗܘܐ ܓܘܗ ܢܛܘܪ̈ܐ ܩܕ ܢܛܪܝ ܗܘܘ ܠܗ. ܗܕܝܐ ܐܡܪܐ ܝܢܐ ܩܕ ܐܝܐ ܕܫܬܐ ܕܢܝܢܘܐ ܙܐ ܝܠܗ ܕܝܢ. So، ܐܢܐ ܡܢܕܝܢ̈ܐ ܒܬ ܐܬܝ، ܣܒܒ ܝܢܐ ܚܕܟܡܐ ܐܢܫ̈ܐ ܦܠܚܐ ܒܡܘܚܐ ܘܦܠܚܐ ܝܢܐ ܒܡܨܝܬ̈ܐ. ܐܚܢܢ ܕܘܙܘܬܐ، ܠܒܕܪ ܫܒܘܩ ܡܢ ܕܝܘܚ ܥܒܝܕܐ party ܨܦܝܝ ܘܫܪ̈ܘܬܐ ܘܐܢܐ ܡܢܕܝܢ̈ܐ، ܚܕ ܡܢܕܝ ܐܚܪܢܐ ܐܝܐ ܡܠܬܢ ܠܐ ܝܠܗ ܡܨܝܬܐ ܡܪܝܙܐ ܠܒܕܪ. ܐܘܡܬܢܐܝܬ، ܐܢܐ ܝܗܒܢ ܐܘܡܬܢ ܕܡܓܕ ܦܪܝܫܐܝܬ ܠܒܕܪ، ܫܒܘܩ ܡܢ 30 ܝܢ 40 ܓܘ 100 ܩܐ ܦܘܠܚܢܐ ܐܘܡܬܢܝܐ. ܠܐ ܝܢܐ ܥܒܝܕܐ ܫܘܠܐ، ܘܐܗܐ ܒܬ ܗܘܝܐ ܦܪܩܬܐ ܕܝܗ ܩܕ ܐܚܢܢ ܕܘܙ ܦܬܚܝ embassies ܩܐ ܕܝܢ، ܐܬܪ̈ܘܬܐ ܡܘ ܒܥܝܬ ܥܒܕܝ، ܝܘܚ ܒܟܝܐ ܐܡܪܚ ܗܝܪ ܡܢ ܠܡܠܬܢ، ܠܝܬ ܠܗܘܢ ܚܕ ܟܪܐ ܐܚܪܢܐ. ܐܢܫ̈ܐ ܦܠܫ̈ܐ ܠܝܬ ܠܢ، ܐܡܪܚ ܡܢܝܢܢ ܗܘܐ ܠܗ ܒܨܝܪܐ، ܐܡܪܐ ܦܬܘܚܘܢ ܬܪ̈ܥܢܐ ܕسفارات ܩܬܝ ܚܘܫ ܦܠܛܝ ܐܙܠܝ ܠܒܕܪ. ܐܝܢܐ ܐܢ ܐܟܘ ܡܘܪܝܙܐ، ܐܢ ܗܘܝ ܗܘܐ ܠܢ ܐܠܦܐ ܓܢܬ̈ܐ ܐܕܝܐ ܥܠ ܐܪܥܐ ܠܐ ܗܡܙܡܝ ܗܘܘ ܒܕܐܘܐ ܠܫܢܐ. ܗܪ ܐܢܐ ܐܠܦܐ ܓܢܬ̈ܐ ܐܚܢܢ ܕܐܙܚ ܗܘܐ ܠܐܟܐ ܩܡ ܕܐܘܐ ܚܘܟܡܐ، ܬܢܚ ܗܘܐ ܕܘܢ ܐܝܬ ܠܢ ܐܠܦܐ ܩܪ̈ܘܬܢܐ ܦܠܫܐ ܬܚܘܬ ܫܡܐ ܐܬܘܪܝܐ ܒܥܝܚ ܗܝܪܝܬܘܢ ܠܗܘܢ. ܐܝܢܐ ܠܐ ܝܘܚ ܡܨܝܐ ܐܘܦ ܐܗܐ ܡܢܕܝ ܗܡܙܡܚ ܠܗ. ܗܝܓܗ ܙܒܘܢܝܬ̈ܐ ܕܝܢ ܝܢܐ، ܐܝܢܐ ܡܢܕܪܫ ܒܗܝܒܝ ܓܪܓ ܠܐ ܗܘܚ. ܣܒܒ ܐܝܐ ܐܘܡܬܐ ܝܠܗ ܓܢܒܪܬܐ. ܐܝܬ ܠܢ ܝܠ̈ܐ ܥܒܘܕ̈ܐ، ܐܝܬ ܠܢ ܐܢܫ̈ܐ ܡܨܝܢ̈ܐ. ܐܢܐ ܚܙܢ ܗܘܐ ܕܘܙܘܬܐ ܩܕ ܩܕܡܬܐ ܐܝܬ ܗܘܐ ܠܢ ܚܕ ܦܪܨܘܦܐ، ܪܒܐ ܟܠܫ ܗܘܐ ܗܪ ܓܘ Congress، ܪܒܐ ܐܝܬ ܗܘܐ ܠܗ ܝܗܒܠܬܐ ܫܩܠܬܐ ܘܪܒܐ lobby ܚܝܠܢܬܐ ܝܥܒܕ ܗܘܐ، ܝܗܘܐ ܡܝܩܪܐ ܡܝܟܠ ܝܘܐܫ، ܩܕ ܐܕܝܘܡ ܠܐ ܝܘܢ ܒܚܙܝܗ. ܬܠܝܩܐ ܝܠܗ ܡܢ ܓܘ ܫܟܠܐ، ܠܐ ܝܕܥܢ ܡܘ ܝܠܗ ܩܨܬ ܘܠܐ ܒܥܝܢ ܥܒܪܢ ܓܘ ܕܐܗܐ ܫܘܠܐ، ܐܝܢܐ ܐܚܟܝ ܒܥܝܢ acknowledge ܥܒܕܢ ܦܘܠܚܢܐ ܕܚܕܟܡܐ ܦܪ̈ܨܘܦܐ ܕܝܠܗ ܦܝܫܐ ܝܕܝܥܐ. ܚܕ ܡܢܝܗܝ ܝܠܗ، ܐܦܢ ܝܡܪܝ ܠܗ ܩܕ ܝܠܗ ܦܢܛܝܩܝܐ ܐܬܘܪܝܐ، ܝܠܗ ܐܫܘܪ ܓܝܘܪܓܝܣ. ܚܕ ܡܢ ܕܐܢܝ ܝܠ̈ܐ ܕܝܢܐ ܒܟܝܐ ܩܐ ܙܒܘܬܐ ܐܘܡܬܢܝܬܐ ܐܬܘܪܝܬܐ. ܣܒܒ ܒܝܕܥܝܐ ܝܠܗ ܐܘܪܚܐ ܕܝܘܚ ܫܩܝܠܗ، ܕܝܢܐ ܦܠܚܐ ܒܝܗ، ܝܠܗ ܒܛܠܬܐ. ܒܥܝ ܡܕܪܣܝ ܠܗ ܐܝܐ ܐܘܪܚܐ ܩܐ ܕܝܢ. ܓܪܓ ܪܓܫܚ ܒܕܐܢܝ ܡܢܕܝܢ̈ܐ. ܐܝܬ ܠܢ ܪܒܐ ܥܒܘܕ̈ܐ ܕܡܓܕ ܕܝܢܐ ܦܠܚܐ ܩܐ ܐܘܡܬܐ ܐܬܘܪܝܬܐ. ܓܪܓ ܐܚܢܢ، ܦܪܝܫܐܝܬ ܘܠܝܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܝܠܗ، ܐܝܐ ܒܥܝܢ ܐܡܪܢܗ. ܐܚܢܢ ܩܕܡܝܬܐ ܘܚܪܬܐ ܐܚܪܢܐ. ܓܪܓ ܗܘܚ ܐܢܝ ܫܪܝܢܐ ܕܐܢܝ ܦܨܘܠܝܬ̈ܐ ܩܐ ܩܪܝܬܐ ܕܓܡܥܝܬ̈ܐ ܘܬܚܬܚܬܐ ܕܬܪܥܢܐ ܕܐܬܪ̈ܘܬܐ. ܠܐ ܗܘܚ ܬܝܒ̈ܐ ܓܘ ܒܬܘ̈ܬܐ ܕܓܢܢ ܘܒܥܝܚ ܗܩܘܬܐ ܓܘ ܕܫܬܐ ܕܢܝܢܘܐ. ܗܩܘܬܐ ܠܐ ܦܝܫܐ ܫܩܝܠܬܐ ܒܕܐܗܐ ܗܣܢܝܘܬܐ. ܗܩܘܬܐ ܐܢ ܠܐ ܦܠܚܬ، ܠܐ ܟܠܫܬ، ܐܢܫ̈ܐ ܝܢܐ ܝܗܒܐ ܕܡܐ ܩܕ ܫܩܠܝ ܗܩܘܬܐ. ܐܚܢܢ ܒܥܝܚ ܐܘܦ ܢܛܪܬܐ ܕܕܡܐ ܡܢ ܢܚܝܪܢ ܠܐ ܨܠܝܐ، ܠܐ ܡܟܫܚܚ ܓܢܢ، ܐܝܢܐ ܟܠ ܡܢܕܝܢ̈ܬܐ ܠܚܡܢܐ ܕܕܗܒܐ ܝܗܒܝ ܠܗ ܩܐ ܕܝܢ ܬܢܝ ܫܩܘܠܘܢ. ܠܐ، ܓܪܓ ܦܠܚܚ، ܓܪܓ ܟܠܫܚ ܐܚܘܢܘ̈ܬܝ، ܓܪܓ ܡܬܚ ܚܝܠܐ ܠܡܫܬܐܠܢ̈ܐ ܕܝܢ ܕܝܢܐ ܓܘ ܐܬܪ̈ܘܬܐ. ܐܗܐ ܝܠܗ ܦܘܠܚܢܐ ܕܐܘܡܬܐ. ܐܘܡܬܐ ܝܠܗ ܪܒܐ ܨܦܝܝ، ܐܘܡܬܐ ܝܠܗ ܓܢܒܪܬܐ، ܐܘܡܬܐ ܝܠܗ ܒܠܘܚܐ ܐܝ ܥܕܢܐ ܕܝܠܗ ܒܚܙܝܐ ܗܕܟܐ، ܐܚܟܝ ܡܦܫܡܢܬܐ ܝܠܗ ܐܝ ܥܕܢܐ ܕܝܠܗ ܡܛܝܐ ܩܨܬ ܠܡܕܒܪܢ̈ܐ، ܡܕܒܪܢ̈ܐ ܠܐ ܝܢܐ ܥܒܕܐ ܫܘܠܐ. ܐܘܡܬܐ ܣܢܝܩܬܐ ܝܠܗ ܡܝܬܝܐ ܫܘܚܠܦܐ ܓܘ ܡܕܒܪܢܘܝܬ̈ܐ. ܐܝܬܠܢ ܓܘܢܩ̈ܐ ܘܚܡܬ̈ܐ ܕܝܢܐ ܒܪܝܐ ܪܒܐ ܒܚܕܝܐ ܝܢܐ ܓܘ ܐܬܪ̈ܘܬܐ ܕܓܠܘܬܐ، ܒܪܝܐ ܝܢܐ ܒܬܚܡܢܬܐ ܨܦܝܬܐ، ܠܝܬܢ ܟܬܪ̈ܐ ܓܘ ܡܘܚܝܗܝ، ܠܝܬܢ ܕܘܪܫܐ ܓܘ ܡܘܚܝܗܝ، ܠܝܬܢ ܐܢܝܘܬܐ ܘܣܢܝܬܐ ܓܘ ܡܘܚܝܗܝ. ܐܢܝ ܦܪ̈ܨܘܦܐ ܓܪܓ ܐܬܝ ܫܩܠܝ ܡܫܬܐܠܢܘܝܬ̈ܐ ܓܘ ܟܠ ܫܘܬܐܣܢ، ܓܘ ܒܪܥܝܘܝܬܢ، ܓܘ ܓܒܢ، ܐܢܝ ܝܢܐ ܕܡܪܚܛܢ̈ܐ ܕܫܘܠܢ̈ܐ ܕܐܘܡܬܐ ܩܐ ܕܐܗܐ ܕܥܬܝܕ ܚܕܬܐ. ܪܦܚ ܐܝܕܐ ܡܢ ܕܐܢܝ ܦܪ̈ܨܘܦܐ ܕܩܕܡܬܐ ܕܝܢܐ ܡܠܝܐ ܡܢ ܟܪܒܐ ܘܣܢܝܬܐ ܘܕܪܩܘܒܠܝܘܬܐ. ܐܢܝ ܐܘܡܬܢ ܠܐ ܝܢܐ ܠܒܘܠܐ ܠܐܘܪܚܐ ܕܡܢܬܝܬܐ، ܠܒܘܠܐ ܝܢܐ ܠܚܕ ܐܘܪܚܐ ܕܪܦܝ ܠܢ ܓܘ ܪܘܘܠܐ ܕܬܠܩܚ. ܘܐܘܡܬܢ ܒܬܠܩܐ ܝܠܗ ܘܒܚܙܝܐ ܝܢܐ ܦܘܠܚܢܐ ܕܟܡܐ ܫܢ̈ܐ ܐܝܟܐ ܝܘܚ ܡܛܝܐ. ܓܪܓ ܗܘܐ ܫܘܚܠܦܐ. ܚܕ ܡܢܕܝ ܒܥܝܢ ܬܢܢ ܡܝܩܪܐ ܕܝܘܝܕ، ܝܗܘܐ ܐܗܐ ܝܘܡܐ ܕܐܬܘܪ ܕܙܘܝܚ ܠܢ ܒܝܗ ܓܘ ܐܘܣܬܪܠܝܐ. ܗܪ ܒܥܝܢ ܗܘܐ ܒܩܪܢ ܗܘܐ ܠܘܟ ܒܣ ܘܚܕܟܡܐ ܐܚܪܢܐ. ܦܩܕ. ܐܗܐ ܝܘܡܐ ܝܗܘܐ ܚܕ ܝܘܡܐ ܪܒܐ ܓܢܒܪܐ، ܝܗܒܢܐ ܕܗܝܒܝ، ܬܟܠܬ ܡܬܝܬܘܢ ܗܘܐ ܠܗ ܠIMB satellite ܚܘܪܙܐ، ܒܢܝ̈ ܐܘܡܬܢ ܫܡܥܝ ܗܘܘ ܠܗ ܘܚܙܝ ܗܘܘ ܡܢܝ ܝܗܘܘ ܗܡܙܡܢ̈ܐ ܘܡܘܕܝ ܝܗܘܘ ܗܡܙܘܡܐ ܘܡܘܕܝ ܝܗܘܘ ܬܢܘܝܐ ܩܐ ܐܘܡܬܢ. ܐܢܐ ܠܐ ܒܥܝܢ ܚܩܪܢ ܘܠܐ ܒܥܝܢ ܬܢܢ ܗܝܟ ܡܢܕܝ. ܐܝܢܐ ܗܘ ܝܘܡܐ ܕܫܪܝܐ ܠܢ ܝܘܡܐ ܩܕܡܝܐ ܐܗܐ conference، ܐܝܟ ܕܝܕܥܬ ܐܗܐ ܝܘܡܐ ܕܐܬܘܪ ܝܘܚ ܗܘܐ ܡܬܒܐ ܩܐ ܥܠܝܡ̈ܐ، ܩܐ ܒܓܪܬܐ ܕܥܠܝܡ̈ܐ ܒܬܚܡܢܬܐ ܚܕܬܐ ܕܕܝܪܬܐ ܕܠܐܬܘܪ. ܪܒܐ ܐܢܫ̈ܐ ܓܚܟܝ ܗܘܘ ܒܝܢ، ܓܒ̈ܐ ܓܚܟܝ ܗܘܘ ܒܝܢ، ܐܝܬܢܝ ܗܘܘ ܐܗܐ ܫܘܠܐ ܕܝܬܘܢ ܥܒܕܘ ܡܣܚܪܘܬܐ ܝܠܗ. ܐܝܢܐ ܐܕܝܘܡ ܡܘܙܒܛ ܠܗ ܩܕ ܠܐ ܝܠܗ ܡܣܚܪܘܬܐ. ܗܘ ܝܘܡܐ ܕܥܒܝܕ ܠܢ conference، ܙܘܕܐ ܡܢ 200 ܥܠܝܡ̈ܐ ܝܗܘܐ، ܗܝ hall ܡܠܝܐ ܗܘܐ ܠܗ، ܐܢܫ̈ܐ ܟܠܝܐ ܗܘܘ ܠܩܠܝܗܝ. ܥܒܝܕܐ ܝܘܚ ܗܘܐ ܩܐ 100 ܓܢܬ̈ܐ، ܐܝܢܐ ܐܝܬ ܗܘܐ ܠܢ ܙܘܕܐ ܡܢ 200 ܓܢܬ̈ܐ ܥܠܝܡ̈ܐ ܝܬܝܒܐ ܬܡܐ. ܡܝܬܝܚ ܗܘܐ ܐܢ ܐܢܫ̈ܐ ܒܘܫ ܝܕܝܥܐ ܓܘ ܚܘܟܡܐ ܒܦܘܠܝܛܝܩܐ ܩܕ ܗܡܙܘܡܐ ܗܘܘ. ܟܝܕܚ ܗܘܐ ܝܗܘܕܝ̈ܐ، ܐܢ ܐܢܫ̈ܐ ܒܘܫ ܝܠܝܦ̈ܐ ܕܓܘ ܝܗܘܕܝ̈ܐ ܩܕ ܐܬܝ ܗܡܙܡܝ، ܒܣ ܕܐܟܝ ܝܢܐ ܐܢܝ ܡܨܝܐ ܡܛܝ ܠܕܐܗܐ ܝܘܡܐ ܕܝܢܐ ܡܛܝܐ ܐܕܝܘܡ. ܐܝܬ ܠܝ ܗܝܒܝ، ܐܝܬ ܠܝ ܗܝܒܝ ܩܕ ܐܘܐ ܦܝܠܡܐ ܒܬ ܦܪܩ، ܘܒܚܕܐ ܐܘܪܚܐ ܡܨܚ ܫܕܪܚ ܠܗ ܩܬܘܟܘܢ، ܘܦܐܫ ܡܬܐ ܩܕ ܐܝܐ ܐܘܡܬܐ ܚܙܝܐ ܘܝܕܥܐ ܩܕ ܟܡܐ ܐܢܢܩܝܐ ܝܠܗ ܓܪܐ ܕܥܠܝܡܘܬܐ ܓܘ ܐܘܡܬܢ ܐܬܘܪܝܬܐ ܐܕܝܘܡ. ܐܢܝ ܝܢܐ ܕܥܒܕܝ ܫܘܠܐ ܩܐ ܕܝܢ، ܠܐ ܐܚܢܢ. ܘܚܕ ܡܢܝܗܝ ܐܢܐ. ܐܚܢܢ ܫܘܠܢ ܦܪܩܐ ܝܠܗ ܗܠ ܐܟܐ. ܗܘ ܡܢܕܝ ܕܝܘܚ ܡܨܝܐ ܥܒܕܚ ܠܗ ܥܒܝܕܘܚ. ܗܘ ܡܢܕܝ ܕܝܘܚ ܡܚܪܘܒܐ ܙܐ ܡܚܪܘܒܐ ܝܘܚ. ܓܪܓ ܝܗܒܚ ܦܪܣܬ ܩܐ ܥܠܝܡ̈ܐ ܕܐܬܝ ܫܩܠܝ ܠܗ ܦܨܘܠܬܐ ܚܕܬܐ ܘܠܒܠܝ ܫܘܠܢ̈ܐ ܠܩܕܡܐ، ܣܒܒ ܚܛܝܬܐ ܕܐܝܐ ܐܘܡܬܐ ܝܠܗ. ܠܐ ܡܨܚ ܗܪ ܗܘܚ ܒܕܪܝܐ ܠܘܡܐ، ܐܢܐ ܕܪܢ ܠܘܡܐ ܥܠܘܟ، ܐܢܬ ܕܪܬ ܠܘܡܐ ܥܠܝ. ܒܣ ܐܚܪܢܐ ܡܢ ܕܐܝܐ ܚܝ̈ܐ ܕܩܠܘܬܐ ܕܝܘܚ ܒܚܝܐ ܓܢܢ، ܓܢܢ ܒܕܪܝܐ ܝܘܚ ܫܫܠܝܬܐ ܕܩܠܘܬܐ ܕܩܘܕܘܬܐ ܓܘ ܐܝܕܢ، ܘܒܕܪܝܐ ܝܘܚ ܗܡܫܐ ܠܘܡܐ، ܐܡܪܚ ܐܚܪܢܐ ܝܢܐ ܗܘܝܐ ܥܠܬܐ. ܐܚܪܢܐ ܠܐ ܝܢܐ ܗܘܝܐ ܥܠܬܐ، ܗܡ ܡܢܗܘܢ ܥܠܝ. ܟܠ ܐܬܪܐ، ܟܠ ܓܒܐ ܕܒܪܚܫܚ ܬܩܬܘܩܚ ܠܬܪܥܗ، ܒܚܙܝܐ ܝܘܚ ܝܠܗ ܐܝܕܐ ܦܫܘܛܐ ܩܐ ܕܝܢ، ܐܡܪܐ ܦܝܪܚ. Problem ܝܠܗ ܓܘܢ، ܠܝܬܠܢ ܐܢܫ̈ܐ ܡܨܝܢ̈ܐ، ܠܝܬܠܢ ܐܢܫ̈ܐ ܕܘܟܢ̈ܐ ܩܕ ܬܩܬܩܝ ܠܬܪ̈ܥܢܐ. ܐܚܢܢ ܙܐ ܓܘ ܕܐܗܐ ܐܬܪܐ ܕܐܟܝ ܝܠܗ، ܠܐ ܝܠܗ ܡܢ ܐܠܗܘܬܐ ܐܬܝܬܐ ܐܝܐ. ܗܡ ܡܢ ܥܠܝ، ܝܙܚ ܗܘܐ ܡܢ ܩܕܡܬܐ ܣܥܬ 9، 3 ܣܥܬ ܛܪܝܬܐ ܪܚܩܐ ܓܘ ܟܢܒܪܐ، ܠܝܬ ܗܘܐ ܠܢ ܗܝܟ ܚܕ ܐܢܫܐ ܕܚܙܚ ܗܘܐ. ܬܡܐ ܬܩܬܩܚ ܗܘܐ ܠܬܪ̈ܥܢܐ ܕmember parliament، ܐܚܟܝ ܗܠ ܝܡܠܢ 2 دقيقة. ܛܘܪܚ ܗܘܐ ܐܝܟ ܕܐܢܝ ܫܠܝܚ̈ܐ ܕܝܘܪܝ ܗܘܘ ܬܢܝ ܗܘܘ، ܡܟܪܙܝ ܗܘܘ ܒܘܬ ܡܫܝܚܐ، ܡܟܪܘܙܚ ܒܘܬ ܐܘܡܬܐ ܐܬܘܪܝܬܐ. ܐܗܐ ܡܠܬܢ ܗܕܟܐ ܝܠܗ ܩܨܬܗ. ܒܥܝܚ ܗܝܪܝܬܘܢ ܠܢ. ܒܚܙܝܐ ܝܘܚ ܩܐ ܕܐܢܝ 2 دقيقة ܝܗܒܢ ܝܗܘܐ 10 دقيقة، ربع ساعة، ܩܡܘ؟ ܣܒܒ ܐܝܬܢ ܚܕܟܡܐ ܐܢܫ̈ܐ ܡܚܙܘܝܐ ܗܘܘ interest. ܐܗܐ ܫܘܠܐ ܥܒܕ ܠܢ ܩܘܪܒܢ ܐܢܐ 3 4 ܝܪ̈ܚܐ ܒܬܪ ܐܘܕܠܐ. ܗܕܝܐ ܐܝܬܠܢ ܙܘܕܐ ܡܢ 70، 80 ܚܒܪ̈ܘܬܐ ܓܘ member parliament. ܐܝܡܢ ܕܝܙܚ ܓܘ parliament، ܘܚܘܫܘܢ ܒܩܪܐ ܡܢ ܟܠ ܐܢܝ ܕܝܢܐ ܐܬܝܐ ܡܢܢ ܗܘܝ ܓܘ ܕܐܢܝ ܚܙܘܩܝ̈ܐ، ܝܘܪܚ ܓܘ ܒܝܬܐ ܕܓܢܢ. ܥܕܢܐ ܕܚܙܚ ܝܗܒܚ ܒܚܦܩܐ ܐܘܕܠܐ ܡܢ ܕܐܢܝ member parliament. ܠܐ ܐܙܚ ܐܝܟ ܚܕܟܡܐ ܐܢܫ̈ܐ ܢܘܟܪ̈ܝܐ ܝܬܒܚ ܓܘ ܦܬܐ ܒܙܕܘܥܬܐ ܗܡܙܘܡܐ. ܝܙܚ ܒܓܘܪܐ ܝܗܒܚ ܗܡܙܘܡܐ. ܩܡܘ؟ ܣܒܒ ܐܝܬܠܢ ܚܝܠܐ، ܐܝܬܠܢ ܚܒܪ̈ܘܬܐ. ܐܗܐ ܡܢܕܝ ܓܪܓ ܒܪܐ ܓܘ ܟܠ ܐܬܪܐ. ܠܐ ܝܠܗ ܫܘܠܐ ܙܚܡܬ. ܝܠܗ ܐܚܟܝ ܒܥܝ ܠܗ commitment. ܚܕ ܐܢܫܐ ܕܝܠܗ ܒܐܡܪܐ ܐܢܐ ܝܘܢ ܦܘܠܚܢܐ ܩܐ ܐܘܡܬܐ، ܓܪܓ ܦܠܚ ܒܕܐܗܐ ܦܨܠܐ. ܐܝܢܐ ܡܢܕܝܢ̈ܐ ܐܚܪܢܐ ܐܚܟܝ ܬܝܒܬܐ ܘܗܡܙܡܬܐ ܒܣ ܕܐܘܡܬܐ، ܓܘ ܐܚܟܝ ܬܢܚ ندوات ܥܒܕܝ ܝܢ ܦܠܛܝ ܒܘܝܢ̈ܐ، ܐܢܝ ܒܘܝܢ̈ܐ ܩܐ ܕܝܢ ܫܒܘܩ ܡܢ ܙܝܢܐ ܕܝܢܐ ܥܒܕܐ ܗܝܟ ܡܢܕܝ ܠܐ ܝܢܐ ܥܒܕܐ. ܒܘܝܢܐ ܗܝܟ ܚܠܛܐ ܠܐ ܡܐܟܠ ܩܐ ܐܢܫܐ. ܓܪܓ ܫܩܠܬ ܓܢܘܟ ܘܐܙܠܬ ܝܬܒܬ ܓܪܒܬ ܬܩܬܩܬ ܬܪ̈ܥܢܐ، ܚܕܐ ܓܗܐ ܠܐ 10 ܓܗ̈ܐ، ܗܪ ܚܕ ܝܘܡܐ ܬܪܥܐ ܒܬ ܦܬܚ ܩܬܘܟ. ܓܪܓ ܒܢܚ ܝܣܘܪ̈ܐ. ܘܗܡܢ ܕܥܠܝ ܒܢܝܚ ܝܣܘܪ̈ܐ ܡܢ ܪܒܐ ܓܒܢ̈ܐ، ܕܗܝܟ ܚܕ ܐܢܫܐ ܠܐ ܗܡܢ. ܐܝܢܐ ܡܦܫܡܢܬܐ ܝܠܗ ܕܘܟܬܝ ܓܘ ܐܘܣܬܪܠܝܐ ܐܚܟܝ. ܐܚܢܢ، ܗܘ ܗܘ ܦܝܠܡܐ ܐܢ ܫܕܪܝܬܘܢ ܠܗ ܩܐܠܢ ܐܚܢܝ ܒܟܠ ܚܕܘܬܐ ܡܚܙܝܚ ܠܗ، ܐܝܢ ܒܝ ܝܠܗ ܦܪܣ ܚܙܘܐ ܕܐܘܡܬܐ ܐܬܘܪܝܬܐ. ܠܐ ܬܚܡܢܘܢ ܒܘܬ ܕܐܗܐ ܡܢܕܝ، ܐܚܟܝ ܫܕܪܘܢ ܟܠ ܡܢܕܝ ܕܐܝܬܠܘܟܘܢ ܩܐܠܢ، ܐܚܢܝ ܒܚܕܘܬܐ ܡܬܚ ܠܗܘܢ ܘܕܠܐ ܡܚܦܠܬܐ. ܗܘܝܬܘܢ ܒܣܝܡ̈ܐ. ܥܙܝܙܐ ܡܝܩܪܐ ܗܘܪܡܙ، ܚܕ ܒܘܩܪܐ ܐܝܬܠܝ ܝܣܘܪܘܟܘܢ، ܚܘܝܕܐ ܬܒܝܠܝܐ ܐܬܘܪܝܐ ܓܘ ܐܘܣܬܪܠܝܐ ܥܡ ܓܒܢ ܘܫܘܬܐܣܢ ܓܘ ܐܡܪܝܟܐ. ܗܝܟ ܡܢܕܝ ܠܝܬܠܢ. ܗܝܟ ܝܣܘܪܐ ܠܝܬܠܢ. ܗܝܟ ܡܢܕܝ، ܗܪ ܗܕܟܐ. ܪܒܐ ܗܣܢܝ ܓܘܘܒ ܩܐ ܕܝܗ ܐܝܬ ܡܓܕ. ܣܒܒ ܐܢܐ ܒܣܦܪܢ ܗܘܐ ܚܕܟܡܐ ܫܘܬܐܣ̈ܐ ܩܕ ܡܚܘܒܐ ܝܢܐ ܫܘܠܘܟܘܢ ܕܝܬܘܢ ܥܒܕܐ ܓܘ ܐܘܣܬܪܠܝܐ. ܐܢܐ ܒܚܫܒܢ ܗܘܐ ܩܕ ܦܘܠܚܢܐ ܝܢܐ ܡܢܘܟܘܢ ܓܘ ܕܐܢܐ ܐܗܘܠܬ̈ܐ، ܡܐܟ ܕܐܡܪܝ ܩܕ ܚܕ ܝܘܬܪܢܐ ܐܘܦ ܐܢܝ ܫܩܠܝ ܗܘܘ، ܠܐ ܐܚܟܝ ܗܘܝܐ ܗܘܐ ܐܢܐ ܗܕܟܐ ܗܘ ܐܚܪܢܐ ܗܕܟܐ، ܦܘܠܓܐ ܐܚܢܝ ܠܐ ܝܠܗ ܠܙܡ. ܐܝܢܐ ܐܝܬ ܡܓܕ ܪܒܐ ܡܢ ܫܘܬܐܣܢ ܓܘ ܐܡܪܝܟܐ ܒܚܩܪܐ ܝܢܐ ܩܐܠܘܟܘܢ، ܝܥܢܝ ܓܘ ܐܘܣܬܪܠܝܐ، ܒܘܬ ܫܘܠܢܘܟܘܢ، ܒܘܬ ܥܒܕܝܬ̈ܐ ܕܝܘܟܘܢ، ܩܐ ܒܘܬ ܗܕܟ ܐܢܐ ܒܣܦܪܢ ܗܘܐ ܩܕ ܚܕ ܝܣܘܪܐ ܓܘܪܐ ܗܘܝ ܗܘܐ ܠܘܟܘܢ ܡܢ ܫܘܬܐܣܢ ܠܐܟܐ. ܕܘܙܘܬܐ ܠܐ ܝܢܐ ܗܘܝܢ ܝܢܐ ܐܝܟ ܕܐܡܪܐ ܕܘܙ، ܝܐܬܝ ܠܢ ܪܒܐ ܐܓܪ̈ܝܬܐ ܛܥܢܬܐ ܕܡܢܬܐ ܡܢ ܦܘܠܚܢܢ، ܘܐܝܬܢ ܪܒܐ ܓܒܢ̈ܐ ܕܡܚܙܝ ܩܕ ܐܝܬܠܗܘܢ ܐܝܩܪܐ ܩܐ ܕܐܗܐ ܫܘܠܐ ܕܝܘܚ ܥܒܕܐ ܓܘ ܐܘܣܬܪܠܝܐ، ܐܝܢܐ ܐܝܟ ܕܐܡܝܪܝ، ܒܕܐܗܐ ܦܨܠܐ ܠܐ ܡܨܚ ܒܢܚ ܝܣܘܪ̈ܐ. ܝܣܘܪ̈ܐ ܐܢܢܩܝ̈ܐ ܝܢܐ ܕܡܓܕ ܕܝܠܗ ܓܫܩܬܢ ܥܠܗ ܒܚܕ ܥܝܢܐ ܪܒܐ، ܝܥܢܝ ܕܡܓܕ ܒܚܙܝܐ ܝܘܚ ܝܠܗ ܪܒܐ ܐܢܢܩܝܬܐ ܩܕ ܚܕ ܓܡܥܬܐ ܦܝܫܐ ܡܘܪܝܙܬܐ ܒܝܠ ܕܐܢܝ ܫܘܬܐܣܢ، ܠܐ ܐܚܟܝ ܕܝܢܐ ܓܘ ܐܡܪܝܟܐ، ܝܢܐ ܕܘܣܬ ܡܢܢ، ܐܝܬܠܢ ܪܒܐ ܫܘܬܐܣ̈ܐ ܠܒܕܪ ܕܝܢܐ ܓܪܘܒܐ ܩܕ ܩܪܒܢܝ ܦܠܚܝ ܡܢܢ. ܐܝܢܐ ܐܗܐ ܓܡܥܬܐ ܠܐ ܝܘܚ ܡܨܝܐ ܡܪܝܙܚ ܠܗ. ܐܢ ܐܗܐ ܓܡܥܬܐ ܡܪܝܙܐ ܠܢ، ܒܬ ܚܙܚ ܚܕ ܫܘܚܠܦܐ ܪܒܐ ܓܘܪܐ، ܒܬ ܚܙܚ ܪܒܐ ܓܒܢ̈ܐ ܕܡܨܝ ܐܬܝ ܘܦܠܚܚ ܟܠܢ ܡܘܕܠܐ ܩܕ ܒܚܝܠܐ ܕܐܠܗܐ ܗܘܚ ܡܢܬܝܢ̈ܐ. ܐܝܢܐ ܐܚܢܢ، ܐܗܐ ܝܠܗ ܚܕ ܡܢ ܕܐܢܝ ܢܝܫ̈ܐ ܕܝܘܚ ܦܠܚܐ ܥܠܝܗܝ ܗܕܝܐ، ܘܓܪܘܒܐ ܝܘܚ ܩܕ ܐܗܐ ܓܡܥܬܐ ܟܠܢܝܬܐ ܕܦܝܫܐ ܩܪܝܬܐ ܓܘ ܟܠ ܐܬܪܐ ܕܗܘܝܐ، ܬܟܠܬ ܐܢ ܣܙܓܪܝ ܗܘܐ، ܕܥܒܕܚ ܗܘܐ ܠܗ ܠܐܟܐ ܓܘ ܐܘܣܬܪܠܝܐ. ܐܚܟܝ ܗܪ ܗܡܙܘܡܐ ܝܘܚ ܒܣ ܐܘܣܬܪܠܝܐ، ܒܐܡܪܐ ܐܚܢܘܟܘܢ ܪܚܩܐ ܝܬܘܢ ܪܒܐ، ܟܬܘܢ ܝܠܗ. ܐܝܢܐ ܕܬܝܡܘܢ ܠܐܟܐ، ܚܕ ܕܒܚܬܐ ܕܚܘܫ ܗܘܝܐ ܡܢܘܟܘܢ، ܬܝܡܘܢ ܠܐܟܐ، ܓܡܥܡܘܢ ܠܐܟܐ ܟܣܠܢ، ܘܚܪܬܐ ܗܝܓܗ ܐܚܢܘܟܘܢ ܟܘܕܘܢ ܠܢ ܓܘ ܐܬܪ̈ܘܬܐ ܕܝܘܟܘܢ، ܐܚܢܢ ܙܐ ܒܬ ܐܬܚ. ܗܝܓܗ ܠܐ، ܓܘ ܐܬܪ̈ܘܬܘܟܘܢ ܠܐ ܝܬܘܢ ܡܪܝܘܙܐ، ܐܘܦ ܠܐܟܐ ܠܐ ܝܬܘܢ ܩܒܘܠܐ ܕܐܬܝܬܘܢ ܥܒܕܚ ܠܗ ܐܚܢܢ ܓܡܥܬܐ ܠܐܟܐ ܩܬܘܟܘܢ. ܐܝܢܐ ܬܟܠܬ ܟܠܗ ܗܕܝܐ ܒܫܡܥܐ ܝܢܐ، ܐܢܐ ܗܡܘܢܐ ܝܘܢ. ܐܗܐ ܒܛܠܒܐ ܝܘܚ، ܓܡܥܬܐ ܟܠܢܝܬܐ ܝܠܗ ܗܘ ܟܪܐ ܕܗܕܝܐ ܒܚܙܝܐ ܝܘܚ ܩܕ ܓܪܓ ܚܕ ܩܛܥܬܐ ܐܘܡܬܐ ܐܬܘܪܝܬܐ ܥܒܕܐ ܢܣܒܬ ܐܗܐ ܡܢܕܝ ܕܝܠܗ ܩܘܘܡܐ ܓܘ ܐܬܪܐ ܘܗܩܘܝܬܢ ܩܐ ܕܥܬܝܕ. ܐܗܐ ܓܡܥܬܐ ܐܚܢܢ ܝܘܚ ܚܙܪ ܕܩܪܚ ܠܗ ܓܘ ܐܘܣܬܪܠܝܐ. ܐܢ ܐܝܬܢ ܗܙܪܘܬܐ، ܪܫ ܪܫܢ ܘܪܫ ܥܝܢܢ، ܓܡܥܬܐ ܒܬ ܥܒܕܚ ܠܗ ܠܐܟܐ ܘܒܟܠ ܐܝܩܪܐ، ܘܒܬ ܗܘܝ ܠܗ ܚܕ ܒܪܩܠܐ ܪܒܐ ܚܝܠܢܐ ܓܘ ܕܘܢܝܐ ܒܚܝܠܐ ܕܐܠܗܐ. ܐܢ ܠܐ ܝܢܐ ܡܚܘܒܐ ܠܐܟܐ، ܚܘܫ ܡܪܝܙܝ ܠܗ ܓܘ ܐܡܪܝܟܐ، ܐܚܢܢ ܒܬ ܐܬܚ. ܡܪܝܙܝ ܠܗ ܓܘ ܟܢܕܐ ܒܬ ܐܙܠܚ، ܡܪܝܙܝ ܠܗ ܓܘ ܝܘܪܘܦ ܒܬ ܐܙܠܚ. ܐܚܟܝ ܚܕ ܡܪܝܙܬܐ ܗܘܝܐ، ܚܛܝܬܐ ܕܐܝܐ ܐܘܡܬܐ ܝܠܗ، ܠܐ ܫܒܩܚ ܠܗܘܢ ܡܢܕܝܢ̈ܐ ܐܪܩܠܝ، ܘܝܘܡ ܩܐ ܝܘܡ ܪܒܐ ܫܘܚܠܦ̈ܐ ܗܘܝܐ ܝܢܐ. ܐܢ ܠܐ ܡܪܝܙܚ ܓܪܓ ܓܘ ܕܐܗܐ ܝܪܚܐ ܐܚܢܢ ܗܘܝ ܗܘܐ ܠܢ ܚܕ ܓܡܥܬܐ، ܓܪܓ ܗܘܝ ܗܘܐ ܠܢ ܚܕ ܓܡܥܬܐ. ܗܝܓܗ ܦܪܦܘܠܢ ܒܐܘܡܬܐ ܐܬܘܪܝܬܐ، ܩܕ ܚܕܟܐ ܚܡ ܓܪܫܝ، ܐܝܬܠܢ ܓܘܢܩ̈ܐ ܦܠܚܐ ܝܢܐ، ܠܐ ܒܥܝܢ ܗܡܙܡܢ ܠ AMB satellite ܣܒܒ ܦܬܝܚܬܐ ܝܠܗ ܩܐ ܟܠܗ. ܐܝܬܠܢ ܓܒܢ̈ܐ ܦܠܚܐ ܝܢܐ ܒܟܫܝܪܘܬܐ، ܥܒܕܐ ܝܢܐ ܚܕܟܡܐ ܫܘܠܢ̈ܐ ܥܓܒܢ̈ܐ. ܐܚܟܝ ܒܥܝ ܠܗܘܢ ܣܢܕܬܐ، ܒܥܝ ܠܗܘܢ ܟܠܝܬܐ ܡܢܝܗܝ. ܐܗܐ ܟܠܝܬܐ ܠܐ ܗܘܝܐ ܐܢ ܠܐ ܐܝܐ ܩܪܝܬܐ ܗܘܝܐ ܩܪܝܬܐ ܕܐܘܡܬܐ ܐܬܘܪܝܬܐ. ܡܢ ܣܒܒ ܠܐ ܡܢܫܝܚ، ܐܢ ܐܘܡܬܐ ܠܐ ܦܠܚܐ، ܠܐ ܓܡܥܐ، ܐܝܬܢ ܓܒܢ̈ܐ ܦܪ̈ܨܘܦܐ ܕܝܢܐ ܛܘܘܠܐ ܓܘ ܚܝܠܐ ܘܬܚܡܢܝܬ̈ܐ ܕܓܘܢܩܢ ܘܚܡܬܢ ܒܐܘܪܚܐ ܓܠܛܐ. ܓܪܓ ܐܗܐ ܐܘܡܬܐ ܫܘܬܐܣܢ ܫܩܠܝ ܫܘܦܐ. ܐܢܐ ܐܝܬܠܝ ܗܝܒܝ ܩܕ ܐܢܝ ܕܝܢܐ ܒܫܡܥܝܘܗ ܒܝܕܥܝܐ ܝܢܐ ܒܣ ܡܘܢ ܗܡܙܘܡܐ. ܠܐ ܝܗܒܚ ܦܪܣܬ ܩܐ ܦܪܨܘܦܐ ܥܒܪܝ ܛܘܠܝ ܓܘ ܚܝܠܐ ܘܬܚܡܢܝܬ̈ܐ ܕܓܘܢܩܢ ܘܫܡܛܝ ܠܗ ܓܘܪܐܬܝܗܝ. ܫܘܬܐܣܐ ܐܬܘܪܝܐ ܓܪܓ ܓܡܥܝ ܠܚܕܕܐ، ܐܢܝ ܕܝܢܐ ܡܗܘܡܢ̈ܐ ܒܙܒܘܬܐ ܐܘܡܬܢܝܬܐ ܐܬܘܪܝܬܐ، ܘܦܠܚܝ ܩܐ ܚܕ ܟܪܐ ܚܙܚ ܩܐ ܕܐܗܐ ܡܠܬ. ܚܕ ܐܝܕܐ ܠܐ ܥܒܕܐ، ܠܐ ܡܚܝܐ ܨܦܐ. ܒܥܝ ܠܢ ܪܒܐ ܐܝܕܬ̈ܐ ܩܕ ܩܠ ܨܦܢ ܙܐ ܗܘܐ ܚܝܠܢܐ ܚܕܟܐ. ܐܝܬ ܠܝ ܗܝܒܝ ܐܓܪܬܐ ܕܝܢ ܡܢ ܓܘ AMB Satellite ܡܢ ܟܣܠܘܟܘܢ ܦܠܛܐ ܩܐ ܟܠ ܐܬܘܪ̈ܝܐ. ܒܚܝܠܐ ܕܐܠܗܐ. ܚܕ ܡܢܕܝ ܐܚܪܢܐ ܪܒܝ ܗܘܪܡܙܕ، ܒܝܕܥܝܐ ܝܘܬ، ܚܕܟܡܐ ܓܗ̈ܐ ܓܪܓ ܟܠܢ، ܝܥܢܝ ܐܝܟ ܫܘܬܐܣ̈ܐ ܘܓܒ̈ܐ، ܝܗܒܚ ܘܫܩܠܚ، ܝܢ ܚܕ ܡܢܕܝ ܕܠܝܬ ܣܙܓܘܪܐ ܡܢܝ ܥܠܗ، ܐܢܐ ܡܒܨܪܢ ܚܕ ܡܢܕܝ ܘܐܢܬ ܡܒܨܪ ܚܕ ܡܢܕܝ ܕܡܛܚ ܠܚܕ، ܡܐܝܟ ܕܐܡܪܝ midterm، ܡܛܚ ܠܚܕ ܩܛܥܬܐ ܩܕ ܐܡܨܚ ܝܬܒܚ ܡܢ ܚܕܕܐ، ܐܚܢܢ ܟܡܐ ܕܠܐ ܝܬܒܚ ܡܢ ܚܕܕܐ، ܐܦܢ ܕܠܐ ܝܘܚ ܣܙܓܘܪܐ ܬܚܡܢܝܬܢ ܡܢ ܚܕܕܐ، ܐܝܟ ܫܘܬܐܣ̈ܐ، ܐܢܐ ܠܐ ܝܘܢ ܗܡܙܘܡܐ ܐܢܐ ܐܝܟ ܝܘܕܥܐ، ܚܒܪܝ ܡܪܘܢ ܦܪܨܘܦܐܝܬ، ܐܝܢܐ ܡܪܢ، ܚܕܟܡܐ ܓܗ̈ܐ ܓܪܓ ܝܬܒܚ ܡܩܒܠ ܕܚܕܕܐ ܘܗܡܙܡܚ ܘܫܪܚ ܩܛܪܢ. ܠܐ ܐܚܟܝ ܚܕܟܡܐ ܓܗ̈ܐ ܒܡܝܕܝܐ ܝܢ ܒܗܡܙܡܝܬ̈ܐ ܝܢ ܒܐܓܪ̈ܝܬܐ، ܩܕ ܐܢܐ ܠܐ ܝܘܢ ܣܙܓܘܪܐ ܡܢ ܕܐܗܐ، ܗܘ ܐܚܪܢܐ ܠܐ ܝܠܗ ܣܙܓܘܪܐ ܡܢܝ. ܐܢ ܝܬܒܚ ܐܢܐ ܗܡܘܢܐ ܝܘܢ ܐܚܢܢ ܚܕ ܐܘܡܬܐ ܝܘܚ، ܘܐܚܢܢ ܟܠܢ، ܐܢܐ ܗܡܘܢܐ ܝܘܢ ܠܝܬ ܠܝ ܗܝܟ ܫܟܘܬܐ ܒܐܬܘܪܝܘܬܐ ܕܓܒܢ ܘܫܘܬܐܣܢ. ܐܢܐ ܒܚܫܒܢ ܒܬ ܡܛܚ ܠܚܕ ܣܘܙܓܪܐ ܩܕ ܗܕܟܐ ܓܡܥܝܬ̈ܐ ܦܝܫܝ ܐܬܝܐ ܠܐܝܬܘܬܐ. ܐܗܐ ܝܠܗ ܗܝܒܝ ܕܝܢ ܘܕܘܙܘܬܐ ܘܐܗܐ ܡܢܕܝ ܐܚܢܢ ܒܛܠܒܘܗ. ܓܪܓ ܓܡܥܚ ܘܓܪܓ ܝܬܒܚ. ܐܢ ܐܕܝܘܡ ܝܘܡܐ ܐܗܘܠ ܓܘ ܡܕܢܚܐ ܠܐ ܝܠܗ ܨܦܝܝ، ܐܝܬܠܢ ܪܒܐ ܐܬܪ̈ܘܬܐ ܠܒܕܪ ܚܐܪ̈ܐ، ܡܨܚ ܟܠ ܚܐܪܘܬܐ ܓܡܥܚ ܘܩܛܥܝܬܢ ܥܒܕܚ ܠܗܘܢ، ܗܝܟ ܚܕ ܟܪܬ، ܗܝܟ ܚܕ ܚܘܟܡܐ ܠܐ ܗܘܐ ܥܠܢ، ܡܨܚ ܒܚܐܪܘܬܢ ܝܗܒܚ ܩܛܥܬܐ ܕܠܙܡ. ܠܐ ܝܠܗ ܕܘܙ ܗܘܚ ܐܚܟܝ ܝܬܝܒ̈ܐ ܒܕܪܝܐ ܒܚܘܟܡܐ ܕܐܡܪܝܟܐ، ܒܕܪܝܐ ܒܩܘܪܕܝܐ، ܒܕܪܝܐ ܒܝܗܘܕܝܐ، ܒܕܪܝܐ ܠܡܒܐ ܒܡܢܝ، ܘܐܚܢܢ ܝܬܝܒ̈ܐ ܠܐ ܥܒܕܐ ܫܘܠܐ. ܐܢܢܩܝܬܐ ܝܠܗ ܕܒܢܚ ܓܫܪܢܐ ܡܢ ܟܠ ܐܘܡܘܬ̈ܐ. ܐܚܢܢ ܠܐܟܐ ܐܡܝܪܐ ܝܘܚ، ܐܘܦ ܡܢ ܣܛܢܐ ܒܬ ܝܬܒܚ ܓܘ ܕܐܘܐ ܐܬܪܐ ܩܐ ܒܘܬ ܚܛܪ ܕܝܘܬܪܢܐ ܕܡܠܬܢ. ܗܝܟ ܚܕ ܓܒܐ ܠܐ ܥܒܕܚ ܠܗ ܕܫܡܢ. ܗܘ ܓܒܐ ܕܠܐ ܦܠܚ ܡܢܢ ܗܘ ܒܣܝܡܐ. ܗܘ ܓܒܐ ܕܡܚܙܐ ܚܕܟܐ ܪܚܡܘܬܐ ܡܢܢ، ܦܫܛܚ ܐܝܕܐ ܘܓܪܒܚ ܒܢܚ ܒܘܫ ܚܝܠܐ ܓܫܪܢܐ ܓܘܪܐ ܝܢ ܚܝܠܢܐ ܡܢܗ، ܩܐ ܒܘܬ ܚܛܪ ܕܝܘܬܪܢܐ ܕܡܠܬܢ. ܐܝܬ ܠܝ ܗܝܒܝ ܩܕ ܗܘ ܡܢܕܝ ܕܐܢܬ ܐܡܪܗ، ܗܘ ܡܢܕܝ ܕܐܚܢܢ ܒܛܠܒܗ، ܩܕ ܒܬ ܐܬܐ ܠܐܝܬܘܬܐ، ܘܐܗܐ ܓܡܥܬܐ ܕܫܩܠܐ ܫܘܦܐ، ܥܕܢܐ ܝܠܗ ܪܒܐ ܐܢܢܩܝܬܐ ܗܕܝܐ، ܚܕ ܫܘܚܠܦܐ ܐܬܐ ܓܘ ܐܝܟܢܝܘܬܐ ܕܡܠܬܢ. ܡܝܩܪܐ ܗܘܪܡܙܕ، ܐܝܬܠܢ 5 ܕܩܝܩ̈ܐ، ܒܥܘܬܘܟ ܩܐ ܒܢܝ̈ ܐܘܡܬܢ. ܒܥܘܬܝ، ܡܝܩܪܐ ܕܝܘܝܕ، ܝܠܗ ܩܕ ܟܠܢ ܡܢܕܝܢ̈ܐ ܕܝܢܐ ܗܘܝܐ، ܒܥܝܢ ܚܕܟܐ ܗܝܒܝ ܝܗܒܚ ܩܐ ܡܠܬ. ܐܢܝ ܡܢܕܝܢ̈ܐ ܕܝܢܐ ܗܘܝܐ ܠܐ ܝܢܐ ܗܕܝܐ، ܒܫܢ̈ܐ ܗܘܝܐ ܝܢܐ. ܐܢܝ 2000 ܫܢ̈ܐ، ܡܐܐ ܕܐܠܦ̈ܐ ܕܡܠܬ̈ܐ ܐܬܝܐ ܝܢܐ ܘܥܒܝܪܐ ܝܢܐ ܘܦܪܝܡܐ ܝܢܐ ܡܠܬܢ ܘܚܙܝܕܐ ܝܢܐ ܡܢ ܟܬܒܐ ܕܝܘܠܦܢܐ ܘܡܪܕܘܬܐ ܕܝܢ ܘܩܛܝܠܐ ܝܢܐ ܟܗܢ̈ܢ ܘܥܘܡܪ̈ܢܢ ܡܩܕܐ ܝܢܐ. ܐܝܢܐ ܐܘܡܬܐ ܚܝܬܐ ܝܠܗ، ܬܫܥܝܬܢ ܚܝܬܐ ܝܠܗ. ܐܚܢܢ ܓܪܓ ܗܘܚ ܚܝ̈ܐ. ܐܘܡܬܢ ܐܚܟܝ ܝܠܗ ܙܒܘܢ ܡܢ ܣܒܒ ܥܒܪܗ ܓܘ ܓܓܠܐ ܪܒܐ ܨܘܢ̈ܐ ܕܩܡ ܦܪܫܐ ܠܢ ܠܫܘܡܗ̈ܐ ܦܪ̈ܝܫܐ، ܠܥܕܬ̈ܐ ܦܪ̈ܝܫܐ، ܠܫܒܛ̈ܐ ܦܪ̈ܝܫܐ. ܐܢܝ ܡܪ̈ܥܐ ܓܪܓ ܐܕܝܘܡ ܪܦܚ ܠܗܘܢ. ܣܒܒ ܣܝܦܐ ܕܓܠܕ ܒܐܬܝܐ ܝܠܗ ܩܐ ܟܠܢ، ܠܐ ܝܠܗ ܒܐܬܝܐ ܩܐ ܚܕ ܓܒܐ. ܘܐܚܢܢ ܝܘܚ ܟܠܢ ܒܢܘܢ̈ܐ ܕܚܕ ܐܘܡܬܐ، ܝܘܚ ܒܪܝܐ ܠܚܕ ܐܪܥܐ، ܗܡܙܡܢ̈ܐ ܕܚܕ ܠܫܢܐ، ܐܝܬܠܢ ܚܕ ܬܫܥܝܬܐ ܕܕܘܢܝܐ ܟܠܗ ܫܩܠܐ ܫܘܗܪܐ ܒܝܗ. ܒܣ ܓܪܓ ܟܠܢ ܦܠܚܚ ܡܘܕܠܐ ܩܐ ܕܐܟܝ ܬܢܝ ܚܡܝܬܐ ܘܢܛܪܬܐ ܕܐܝܬܘܬܢ. ܗܡܢܘܢ ܥܠܝ، ܟܠ ܡܢܕܝ ܕܝܠܗ ܗܘܝܐ ܒܕܥܒܪ، ܗܘܝܐ ܝܠܗ ܓܘ ܚܕ ܕܘܢܝܐ ܚܫܟܢܬܐ. ܐܝܢܐ ܐܕܝܘܡ ܕܘܢܝܐ ܒܪܢܬܐ ܝܠܗ. ܐܢ ܓܘ ܕܐܗܐ ܒܗܪܐ ܕܕܘܢܝܐ، ܒܗܪܐ ܕtechnology، ܕܝܗܒܠܬܐ ܫܩܠܬܐ، ܘܐܗܐ ܗܩܘܝܬ̈ܐ ܐܢܫܝ̈ܐ ܕܐܕܝܘܡ ܕܝܢܐ ܡܬܐ ܛܘܟܣ̈ܐ ܕܐܬܪ̈ܘܬܐ، ܡܬܐ ܝܢܐ ܚܕܟܡܐ ܛܘܟܣ̈ܐ ܩܕ ܕܘܢܝܐ ܓܘܓܐ ܥܠܝܗܝ. ܐܢ ܐܚܢܢ ܠܐ ܡܦܠܚܚ ܠܗܘܢ، ܠܐ ܫܩܠܚ ܝܘܬܪܢܐ ܡܢܝܗܝ، ܝܠܗ ܓܢܗܐ ܕܝܢ ܩܕ ܐܚܢܢ ܬܠܩܚ ܗܘ ܡܢܕܝ ܐܚܪܝܐ ܐܝܬܠܢ، ܕܐܟܝ ܕܐܢܝ ܗܘ ܡܝܚܐ ܐܚܪܝܐ ܡܬܚ ܠܗ ܓܘ ܒܝܬ ܩܒܘܪܐ ܕܐܗܐ ܐܘܡܬܐ ܘܦܠܛܚ. ܣܒܒ ܡܠܬܢ ܐܕܝܐ ܝܠܗ ܓܘ ܚܕ ܓܓܠܐ ܚܕܬܐ. ܦܠܘܛܢ ܝܢܐ ܡܢ ܐܪܥܐ ܕܐܒܗ̈ܬܐ، ܒܫܠܓܢ ܝܢܐ ܡܢ ܕܗܘ ܐܪܥܐ ܕܐܝܬ ܗܘܐ ܠܢ، ܐܢ ܬܢܚ ܐܢܝ ܐܠܦ̈ܐ ܕܫܢ̈ܐ ܕܝܘܚ ܦܝܫܐ ܬܡܐ، ܐܦܢ ܕܝܢܐ ܦܪܝܡܢ. ܐܝܢܐ ܐܕܝܘܡ ܦܠܘܛܢ ܝܢܐ ܒܐܘܪ̈ܚܬܐ. ܐܕܝܘܡ ܝܠܗ ܥܕܢܐ ܕܟܠܚ ܘܛܠܒܚ ܚܩܘܬܐ، ܘܟܠܗ ܐܗܘܠܬܐ ܝܢܐ ܕܪܝܣܐ ܩܐ ܕܝܢ. ܐܕܝܘܡ ܝܘܡܐ ܐܗܘܠ ܫܓܘܫܝܐ ܝܠܗ ܓܘ ܡܕܢܚܐ. ܐܢ ܗܘܚ ܚܕܟܐ ܙܪܢܓ، ܐܚܢܢ ܒܬ ܗܘܚ ܐܘܦ ܐܚܢܢ ܚܕ ܓܒܐ ܬܡܐ ܘܫܩܠܢ̈ܐ ܕܚܩܘܬܐ ܓܘ ܟܠ ܫܘܚܠܦܐ ܕܐܬܐ ܓܘ ܐܬܪܐ. ܐܚܟܝ ܒܥܝܐ ܝܠܗ ܡܢܢ ܚܕܟܐ ܩܝܪܐ ܕܙܘܕܐ ܘܦܘܠܚܢܐ، ܘܐܘܡܬܐ ܐܬܘܪܝܬܐ، ܐܢܝ ܒܢܘܢ̈ܢ ܛܢܢ̈ܐ ܐܘܡܬܢܝ̈ܐ ܕܝܘܚ ܒܚܙܝܐ ܠFacebook، ܠܟܠ ܬܢܚ ܠinternet، ܓܪܓ ܡܬܝ ܚܝܠܐ ܠܡܫܬܐܠܢ̈ܐ ܕܝܗܝ، ܓܪܓ ܓܘܓܝ. ܥܕܢܐ ܓܘܓܬܐ ܝܠܗ، ܠܐ ܝܠܗ ܥܕܢܐ ܕܐܚܟܝ ܦܠܛܬܐ ܕܒܘܝܢ̈ܐ ܘܬܝܒܬܐ ܓܘ ܒܬܘ̈ܬܐ. ܪܦܝܡܘܢ ܐܝܕܐ ܡܢ internet ܕܝܘܟܘܢ ܘlaptops ܕܝܘܟܘܢ، ܚܘܫܘܢ ܥܒܘܕܘܢ ܫܘܠܐ، ܥܕܢܐ ܕܫܘܠܐ ܝܠܗ ܗܕܝܐ. ܐܝܬܠܝ ܗܝܒܝ ܐܗܐ ܐܘܡܬܐ ܒܬ ܓܘܓܐ ܘܒܬܪܗ ܒܚܙܝܐ ܝܘܚ ܐܘܡܬܢ ܝܠܗ ܩܘܪܒܐ ܕܫܩܠܬܐ ܕܚܩܘܬܐ. ܐܚܟܝ ܒܥܝ ܠܢ ܟܠܝܬܐ ܕܐܘܪܙܐ، ܟܠܝܬܐ ܐܘܡܬܢܝܬܐ ܐܬܘܪܝܬܐ ܨܦܝܬܐ، ܐܚܢܢ ܒܬ ܫܩܠܚ ܚܩܘܬܐ. ܐܗܐ ܝܠܗ ܗܝܡܢܘܬܐ ܕܝܢ، ܘܡܢ ܕܐܗܐ ܗܝܡܢܘܬܐ ܐܚܢܢ ܝܘܚ ܦܘܠܚܢܐ، ܘܗܠ ܕܗܘ دقيقة ܐܚܪܝܐ ܠܐ ܫܠܚ ܡܢ ܦܘܠܚܢܐ، ܡܝܩܪܐ ܕܝܘܝܕ. ܗܘܝܬ ܒܣܝܡܐ ܪܒܐ. ܗܘܝܬ ܒܣܝܡܐ ܪܒܐ ܪܒܐ، ܒܚܝܠܐ ܕܐܠܗܐ ܒܬ ܗܘܚ ܥܡܘܟ ܒܚܘܪܙܐ ܐܚܪܢܐ. ܠܐ ܡܚܦܠܝܬܘܢ ܐܢ ܐܝܬܠܘܟܘܢ ܒܘܝܢ̈ܐ ܝܢ ܚܕ ܡܚܒܪܬܐ، ܐܚܢܢ ܒܟܠ ܚܕܘܬܐ ܒܬ ܡܚܙܚ ܠܗ. ܗܘܝܬ ܒܣܝܡܐ ܪܒܐ ܡܝܩܪܐ ܗܘܪܡܙ. ܗܘܝܬܘܢ ܪܒܐ ܒܣܝܡܐ ܐܚܬܘܟܘܢ، ܡܢܕܪܫ ܫܠܡܢ ܘܚܘܒܢ ܘܐܝܩܪܢ ܩܐ ܟܠ ܒܢܝ̈ ܐܘܡܬܢ ܟܠ ܐܝܟܐ ܕܝܢܐ ܒܥܡܪܐ، ܘܩܬܘܟܘܢ ܐܚܬܘܟܘܢ، ܕܡܓܕ ܒܥܝܢ ܬܢܢ ܐܝܩܪܐ ܝܠܗ ܩܕ ܚܕ ܗܕܟܐ ܚܘܪܙܐ ܫܦܝܪܐ ܕܒܚܙܝܐ ܝܘܚ، ܠܐ ܚܘܪܙܐ، ܚܘܪܙܐ ܫܦܝܪܐ ܕܒܚܙܝܐ ܝܘܚ ܡܢ AMB satellite، ܟܠ ܥܕܢܐ ܕܝܘܚ ܦܬܚܐ ܒܚܙܝܐ ܚܕ ܚܘܪܙܐ ܚܕܬܐ، ܚܕ ܚܘܪܙܐ ܡܪܐ ܕܝܘܬܪܢܐ ܩܐ ܡܠܬܢ. ܟܐܒܘ ܩܬܘܟܘܢ ܘܐܠܗܐ ܡܢܬܐ ܡܢܘܟܘܢ ܘܡܢܬܐ ܡܢ ܐܘܡܬܢ ܐܬܘܪܝܬܐ ܟܠܢܐܝܬ. ܗܘܝܬܘܢ ܒܣܝܡܐ. ܗܘܝܬ ܒܣܝܡܐ ܪܒܐ. ܚܙܝܢ̈ܐ ܡܘܚܒ̈ܐ، ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܚܘܪܙܐ. ܐܪܚܢ ܝܗܘܐ ܡܝܩܪܐ ܗܘܪܡܙ ܫܗܝܢ، ܢܛܪ ܪܙܐ، ܚܠܦ ܢܛܪ ܪܙܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܡܢ ܐܘܣܬܪܠܝܐ، ܐܘܢ ܕܐܢܝ ܫܘܠܢ̈ܐ ܥܡ ܚܘܝܕܐ ܒܓܢܗ ܘܥܡ ܐܢܝ ܝܘܕ ܕܝܢ ܕܝܢܐ ܫܘܠܢ̈ܐ ܓܢܒܪ̈ܐ ܥܒܕܐ ܓܘ ܐܘܣܬܪܠܝܐ، ܛܥܢܢ̈ܐ ܕܡܢܬܚ ܡܢܗ. ܗܘܝ ܒܣܝܡܐ ܪܒܐ. ܚܙܝܢ̈ܐ ܡܘܚܒ̈ܐ، ܦܘܫܘܢ ܒܫܠܡܐ. ܚܘܝܕܐ ܬܒܝܠܝܐ ܐܬܘܪܝܐ ܦܐܘܐ ܕܐܡܪܝܟܐ، ܐܝܬܠܢ ܚܕ ܒܥܘܬܐ ܡܢ ܟܠ ܚܕ ܡܢܘܟܘܢ ܒܘܬ ܐܗܘܠܬܐ ܕܩܘܘܡܐ ܝܢܐ ܓܘ ܐܬܪܐ ܕܥܝܪܩ. ܕܐܟܝ ܒܝܕܥܝܐ ܝܬܘܢ، ܕܘܟ ܩܪܒܘܢܐ ܥܠ 100 ܫܢ̈ܐ ܕܚܘܙܕܓܐ ܝܢ ܦܪܡܐ ܕܩܘܝܡ ܠܗ ܥܠ ܐܘܡܬܐ ܐܬܘܪܝܬܐ ܒܬܪ ܦܠܫܐ ܩܕܡܝܐ. ܐܕܝܐ ܚܕܐ ܓܗܐ ܐܚܪܬܐ ܐܗܐ ܦܪܡܐ ܒܚܙܝܐ ܝܘܚ ܩܕ ܒܫܩܠܐ ܝܠܗ ܫܘܦܐ ܓܘ ܐܬܪܐ ܕܥܝܪܩ. ܛܠܒܬܢ ܝܠܗ ܡܢ ܟܠ ܚܕ ܐܬܘܪܝܐ ܕܒܚܝܐ ܝܠܗ ܓܘ ܐܬܪܐ ܕܐܡܪܝܟܐ، ܝܘܡܐ ܕܐܬܘܪ ܐܘܦ ܒܢܦܠܐ ܝܠܗ ܥܠ 1 ܬܡܘܙ ܝܢ 1 ܒJuly، ܫܪܝ ܒܩܪܝܐ ܩܐ Congress ܘSenator members ܩܕ ܡܕܥܝ ܠܗܘܢ ܒܥܝܬ̈ܐ ܕܐܘܡܬܐ. ܐܚܢܢ ܚܕܐ ܓܗܐ ܐܚܪܬܐ ܛܠܒܬܢ ܝܠܗ ܡܢ ܒܢܝ̈ ܐܘܡܬܢ ܐܬܘܪܝܐ ܩܕ ܩܪܝ ܩܐ Congress ܘSenate ܘܛܠܒܝ ܠܗܘܢ ܒܥܝܬ̈ܐ ܕܐܘܡܬܢ. ܥܠ ܫܝܫܐ ܕܦܪܣ ܚܙܘܐ ܒܬ ܚܙܝܬܘܢ ܚܕ website، ܐܕܝܐ ܡܚܙܝܐ ܠܘܟܘܢ ܐܝܟܐ ܐܙܝܬܘܢ ܩܕ zip code ܡܬܝܬܘܢ ܠܗܘܢ، ܡܨܝܬܘܢ ܝܕܥܝܬܘܢ congressman ܝܢ woman ܕܓܘ district ܕܝܘܟܘܢ ܡܢܝ ܒܝܗ ܒܬܠܝܦܘܢܐ. ܗܪ ܒܕܗܝ ܥܕܢܬܐ، ܐܕܝܐ ܥܠ ܦܪܣ ܚܙܘܐ ܒܚܙܝܬܘܢ ܚܕ ܕܐܢܐ website ܩܕ ܝܕܥܝܬܘܢ senator ܕstate ܕܒܚܝܐ ܝܬܘܢ ܓܘܗ ܡܢܝ. ܡܢ ܓܒܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܐܚܢܢ ܗܘܕܪܚ ܚܕܟܡܐ ܫܡܪ̈ܐ ܕܬܠܝܦܘܢܐ ܩܕ ܩܬܘܟܘܢ ܒܝܗܒܚ ܠܗܘܢ، ܩܕ ܐܢ ܐܝܬܠܘܟܘܢ ܒܘܩܪ̈ܐ ܝܢ ܒܥܝܬܘܢ ܝܕܥܝܬܘܢ Congress ܝܢ Senate member ܕܝܘܟܘܢ ܡܢܝ. ܩܕ ܐܢ ܡܢܘܟܘܢ ܒܚܝܐ ܝܬܘܢ ܓܘ state ܕArizona، ܟܐ ܡܨܝܬܘܢ ܩܪܝܬܘܢ ܥܠ ܡܢܝܢܐ ܕ632-349-0240. ܐܢ ܕܡܢܘܟܘܢ ܒܚܝܐ ܝܬܘܢ ܓܘ ܟܠܝܦܘܪܢܝܐ، 310-776-9337، ܝܢ 408-370-0720. ܐܢ ܕܡܢܘܟܘܢ ܒܚܝܐ ܝܬܘܢ ܓܘ ܫܝܟܓܘ، 847-942-4523. ܐܢ ܕܡܢܘܟܘܢ ܒܚܝܐ ܝܬܘܢ ܓܘ ܕܝܬܪܘܝܬ، 586-202-7575. ܒܢܝ̈ ܐܘܡܬܝ ܡܘܚܒ̈ܐ، ܐܢܝ ܡܢܝܢ̈ܐ ܕܬܠܝܦܘܢ ܕܝܗܒܐ ܠܝ ܩܬܘܟܘܢ ܝܢܐ ܩܐ ܥܒܘܕ̈ܐ ܕܚܘܝܕܐ ܬܒܝܠܝܐ ܦܐܘܐ ܕܐܡܪܝܟܐ، ܩܕ ܟܐ ܡܨܝ ܝܗܒܝ ܠܘܟܘܢ ܒܘܫ ܙܘܕܐ ܡܛܥܢܘܝܬ̈ܐ. ܐܚܢܢ ܗܘܕܪܚ script ܦܪ̈ܝܫܐ، ܐܢ ܩܐ Congress ܒܩܪܝܐ ܝܬܘܢ، ܩܬܝ ܡܘ ܬܢܝܬܘܢ، ܗܪ ܒܕܗܝ ܥܕܢܬܐ ܩܬܢ ܩܪܝܬܘܢ، ܐܚܢܢ ܒܚܕܘܬܐ ܟܐ ܡܨܚ ܐܗܐ ܩܬܘܟܘܢ ܫܕܪܚ ܠܗ. ܟܠ ܚܕ ܐܬܘܪܝܐ ܕܒܚܝܐ ܝܠܗ ܓܘ ܐܡܪܝܟܐ، ܩܪܐ ܩܐ Congress ܘܩܐ Senate، ܘܩܠܐ ܕܒܢܝ̈ ܐܘܡܬܢ ܕܒܚܝܐ ܝܢܐ ܓܘ ܐܬܪܐ ܕܥܝܪܩ ܡܡܛܚ ܠܗܘܢ ܥܠ ܢܬܝܗܝ.